ຈົ້າຊື່ຫຍັງ? ຊື່ຈີ. ອ້າຍບ່າວເດນນະຄອນພະນົມ. ບໍ່ ເຈົ້າຢູ່ນະຄອນພະນົມ? ແມ່ນ. ມາເລາະ. ມາເລາະ. ກະເປົາເຈົ້າງາມເນາະ. ຄົນຂາຍກໍງາມ. ບອກຄົນບໍ່ຊື້ຫຼາຍໆເດ້. ເອີ ບອກແມ່ ບອກເອົາ ບອກເອົາ. ຝັ່ງໄທຫາບໍ່ຊື້ຫຼາຍ. ເຫັນຈອກອັນ ໂອ້ ນ້ຳປັ້ນລາວຂວດ. ເອົາ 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 ເດີ ບ່າວເດນເດີ. ເອີ ເອົາ ເອີ ນ້ຳຝົນເຈົ້ານີ້ ແມ່ນ ເອົາ ຫຼອດຄືອ່ອນແທ້. ຊິມເບິ່ງເນາະ. ລົດຊາດເປັນໃດ ລົດຊາດ? ເຄັມ ຈາງ ຈືດ. ມີແຟນແລ້ວບໍ່? ຍັງບໍ່ມີ. ຍັງບໍ່ມີເນາະ. ອ້າວ ຢາກໃຫ້ເອີ້ນຜູ້ບ່າວທາງໄທນະຄັບຜົມ ມາຊື້ເສື້ອຊ່ອຍເພິ່ນ. ເອີ ອ້າຍເປັນລູກເຈັກປະສົມຫວຽດນາມ ແລ້ວກໍປະສົມໄທ ປະສົມອີສານ ປະສົມລາວ. ຫຼາຍປະສົມ. ກາບງາມໆນະຄັບຜົມ ສຸກສະບາຍດີພໍ່ແມ່ພີ່ນ້ອງ. ຢ່ານອນຕື່ນສາຍ ຢ່າອາຍທຳກິນ ຢ່າໝິ່ນເງິນນ້ອຍນະຄັບຜົມ ຢ່າຄອຍວາສະໜານະຄັບຜົມ. ໃຫ້ອອກທຳມາຄ້າຂາຍເດີພີ່ນ້ອງເດີ ໄປເຮັດວຽກເຮັດງານນະຄັບຜົມ. ລຸກແຕ່ເຊົ້າໜຶ້ງເຂົ້າຕັກບາດນະຄັບຜົມພີ່ນ້ອງ. ພົບພໍ້ກັນອີກແລ້ວນະຄັບຜົມ ບ່າວເດດນະຄອນພະນົມນະຄັບຜົມ ກັບສາວລາວນະຄັບຜົມ. ແລ້ວກະມີນ້ອງຝົນນະຄັບຜົມ ມີນ້ອງມື້ນີ້. ມື້ນີ້ນະຄັບຜົມ ໄດ້ຮັບແຮງໃຈແຮງເຊຍຈາກເທວະດາໃຈດີ ຜູ້ຫຼັກຜູ້ໃຫຍ່ຈາກຝັ່ງໄທນະຄັບຜົມ ຫຼືວ່າ FC ນະຄັບຜົມ ສົ່ງມາໃຫ້. ອັນນີ້ອັນແລກນະຄັບຜົມ ຊິອ່ານລາຍຊື່ລາຍນາມນະຄັບຜົມ ເທວະດາໃຈບຸນນະຄັບຜົມ ຈາກພີ່ປະຢູນນະຄັບຜົມ ສົ່ງຂະໜົມນະຄັບຜົມ ມາໃຫ້ນ້ອງອົນນະຄັບຜົມ ຂຽນໄວ້ລະບຸນະຄັບຜົມ ພີ່ປະຢູນອັນນີ້. ແລະກະຂະໜົມເປັນແພັກໆນະຄັບຜົມ ສົ່ງມາໃຫ້ຈາກພີ່ສຸທັນນະຄັບຜົມ ກອງບັກໃຫຍ່ເດີພີ່ນ້ອງເດີ. ເປັນຂະໜົມ ແລະກະອັນໄມ້ແຂວນຜ້ານະຄັບພີ່ນ້ອງ ພີ່ສຸທັນ ຫຼື ບ່າວຄຸຍນະຄັບຜົມ ຢູ່ຊອຍນວນຈັນ 17 ນະຄັບຜົມ ເສນາ 88 ແຂວງນວນຈັນ ເຂດບຶງກຸ່ມ ກທມ ຫຼືວ່າກຸງເທບນະຄັບຜົມ. ເພິ່ນສົ່ງມາແນະມາເລີຍນະຄັບຜົມ ເປັນຂະໜົມນະຄັບຜົມ ແລະກະໄມ້ແຂວນເສື້ອແຂວນຜ້ານະຄັບຜົມ. ນີ້ເດ ລະບຸລາຍຊື່ມານະຄັບຜົມ ໃຫ້ຫຼາຍຄົນນະຄັບພີ່ນ້ອງ. ຂອບອົກຂອບໃຈ FC ເພິ່ນນະຄັບຜົມ ທີ່ເປັນກຳລັງແຮງໃຈໃຫ້ສາວລາວທຸກໆຄົນນະຄັບຜົມ ນ້ອງອົນ ນ້ອງມີນາ ບ່າວເດດ ນ້ອງນ້ຳທິບນະຄັບ ນ້ອງນ້ຳຝົນນະຄັບຜົມ ໄດ້ມາເລີຍນະຄັບຜົມພີ່ນ້ອງ. ເປັນ 10 ແພັກນະຄັບຜົມ ແບບນີ້ເລີຍນະຄັບຜົມ. ຜູ້ຫຼັກຜູ້ໃຫຍ່ຜູ້ໃດໃຈດີນະຄັບຜົມ ຢາກສົ່ງເຄື່ອງສົ່ງຂອງ ຫຼືວ່າເປັນປະເພດເສື້ອຜ້າເກົ່ານະຄັບຜົມ ກະຕິດຕໍ່ມາທາງບ່າວເດດນະຄອນພະນົມໄດ້ເດີ. ບ່າວເດດກະຊື້ຂະໜົມໄປແຈກຄົນທຸກຄົນຍາກນະຄັບຜົມ ຫໍ່ລະຫ້າ ລະຫ້າ ໃຫ້ຜູ້ລະແພັກເລີຍນະຄັບຜົມ. ຫຼາຍເຕີບຢູ່ນະຄັບຜົມພີ່ນ້ອງນະຄັບຜົມ. ໃສ່ກ່ອງໄວ້ນະຄັບຜົມ ຊິໄປແຈກນະຄັບຜົມ. ຄົນທີ່ບໍ່ມີມັນກະຢາກກິນຢາກໄດ້ນະຄັບຜົມ ຄົນທີ່ມີແລ້ວກະແບ່ງປັນນະຄັບຜົມ. ມັນຈັ່ງຢູ່ກັນແບບມີຄວາມສຸກນະຄັບຜົມ ເຕີມເຕັມໃຫ້ກັນແລະກັນນະຄັບຜົມ ສິ່ງທີ່ຂາດເຫຼືອຂາດແຄນ. ອັນນີ້ເສື້ອຜ້ານ້ອງຝົນນະຄັບຜົມ ເສື້ອກັນໜາວ ທາງລາວມັນໜາວນະຄັບຜົມ ນ້ອງຝົນກະເອົາໄປບໍລິຈາກນະຄັບຜົມ ໄປຮ່ວມທຳບຸນນະຄັບຜົມ. ທຳບຸນນີ້ບໍ່ແມ່ນວ່າຢູ່ວັດວ່າງດຽວເດີພີ່ນ້ອງເດີ ທຳກັບຄົນແຮ່ງໄດ້ຄວາມສຸກນະຄັບຜົມ ກະເປັນບຸນຄືກັນນະຄັບຜົມ ແຮ່ງໄດ້ບຸນໄວນະຄັບຜົມ. ເສື້ອຜ້າບາງຄົນຂາດແຄນ ມັນໜາວນະຄັບຜົມ ພີ່ນ້ອງຈາກຝັ່ງໄທສົ່ງໄປໃຫ້ພີ່ນ້ອງຝັ່ງລາວ ໝ່ອງທີ່ມັນຂາດເຫຼືອຂາດແຄນ ຫຼືວ່າທາງໄທທີ່ຂາດເຫຼືອຂາດແຄນ ບ່າວເດດກະຊິແຈກຄືກັນນະຄັບພີ່ນ້ອງ. ອັນນີ້ເປັນເສື້ອຜ້ານະຄັບຜົມ ເສື້ອຜ້າມືສອງ ແຕ່ຍັງດີຍັງໃໝ່ຢູ່ເດີພີ່ນ້ອງເດີ. ຖ້າສົ່ງມາກະໃຫ້ຂັດແດ່ໜ້ອຍໜຶ່ງ ຖ້າເກົ່າຫຼາຍເຮົາກະບໍ່ໃຫ້ເພິ່ນ ຢາກອາຍເພິ່ນເນາະ. ສົ່ງມາຈາກນະຄັບຜົມ ພີ່ສຸພາພອນນະຄັບຜົມ ຂອບຄຸນມາກຄັບ ພີ່ສຸພາພອນ ສີນາກນະຄັບຜົມ ຕຳບົນບຶງອ້ອນະຄັບຜົມ ນະຄອນລາຊະສີມາເດີ. ຂອບຄຸນຜູ້ຫຼັກຜູ້ໃຫຍ່ໃຈດີນະ ລາງບັກໃຫຍ່ ເສື້ອຜ້າງາມໆນະຄັບຜົມ. ແບບນ້ອງຝົນໃສ່ນີ້ກະເສື້ອຜ້າມາແຕ່ເພິ່ນ ດຽວຊິຖ່າຍໃຫ້ເບິ່ງເດີ. ອ້າວ ນ້ອງຝົນ ສະບາຍດີທ່ານຜູ້ຊົມ. ສະບາຍດີ. ນີ້ເດ້ ເສື້ອຜ້າຈາກນະຄອນລາຊະສີມາທີ່ໃສ່ເສື້ອແດງໆນະ. ຂອບອົກຂອບໃຈເສື້ອຜ້າຈາກພີ່ສຸພາພອນເດີ. ນ້ອງຝົນກໍເລືອກໄດ້ຢູ່ປະມານສອງສາມໂຕ. ແມ່ນ ຊຸດນີ້ຈະເອົາໄປໃສ່ແຈກເລີຍ. ໂອ້ ງາມອີ່ຫຼີ. ອ້າວ ຖ້າມີອີກກໍສົ່ງມາອີກເດີນະຄັບຜົມ ເທວະດາຜູ້ຫຼັກຜູ້ໃຫຍ່ໃຈດີນະຄັບຜົມ. ມື້ນີ້ເຮົາຊິໄປເລາະນະຄັບຜົມ ແຈກເຄື່ອງແຈກຂອງນະຄັບຜົມ ກັບທີມງານບ່າວເດດນະຄອນພະນົມເດີພີ່ນ້ອງເດີ. ຕິດຕາມຮັບຊົມໄວ້ ຊິມີໃຜໄປແດ່ເນາະມື້ນີ້ເນາະ ຊິໄປແຈກໝູ່ບ້ານໃດ ໄປພົບພໍ້ສາວລາວຄົນໃດເດີພີ່ນ້ອງເດີ. ເອົ້າ ລຸຍກັນເລີຍຄັບຜົມພີ່ນ້ອງ. ເຮົາຊິໄດ້ຕຽມເດີນທາງອອກໄປເລີຍເດີພີ່ນ້ອງເດີ ເນາະ ນ້ອງຝົນເນາະ. ເອົາ ລຸຍ. ໂອ້ ນີ້ຮະ ເປັນກຳລັງໃຈໃຫ້ນ້ອງຝົນເດີ ຄົນງາມນະຄັບພີ່ນ້ອງ. ເລາະທຳບຸນນະຄັບຜົມ ແຈກສິ່ງແຈກຂອງນະຄັບຜົມ ໃຫ້ຄົນທຸກຄົນຍາກ ຜູ້ອັນຮັ່ງຜູ້ມີ ແລ້ວກະຂໍເຊີນລວມນະຄັບຜົມ ສົ່ງເສື້ອຜ້າເກົ່າທີ່ເຈົ້າບໍ່ໄດ້ໃຊ້ແລ້ວ ຫຼືວ່າຂະໜົມນົມເນີຍ ສະບູ ຢາສີຟັນນະຄັບຜົມ ເອົາໄປແຈກຄົນທຸກຄົນຍາກເນາະ ນ້ອງຝົນເນາະ. ແມ່ນ ກາບຂອບອົກຂອບໃຈລ່ວງໜ້າເດີພີ່ນ້ອງເດີ. ຂໍໃຫ້ຮັບຊົມໂດຍມີຄວາມສຸກນະຄັບຜົມ. ກ່ອນຊົມຢ່າລືມ ຝາກກົດຕິດຕາມ ກົດໄລ ກົດແຊນະຄັບ ເປັນກຳລັງໃຈໃຫ້ບ່າວເດດນະຄອນພະນົມກັບນ້ອງຝົນເດີ. ເດີນທາງມາຮັບອ້າຍຊາຍຄັບຜົມ ທີມງານບ່າວເດດນະຄອນພະນົມກັບເລາະຊໍແຊບຄັບຜົມ. ສະບາຍດີ ສະບາຍດີຄັບ. ບໍ່ໄດ້ພົບພໍ້ກັນນານເນາະ. ໂອ້ ເປັນ 3-4 ປີແລ້ວເນາະ. ຄຸນລຸງປີເຕີ 3-4 ປີ 3-4 ເດືອນ ປະມານ 3-4 ເດືອນນີ້ລະ. ມື້ນີ້ນະຄັບຜົມ ຄັບ ຊິໃຫ້ທາງຄຸນລຸງປີເຕີນະຄັບຜົມ ພາເລາະນະຄັບຜົມ ແຖວໃດເນາະ? ກໍຊິເອົາທ່າແຂກແດ່ ແລ້ວກໍລະອອກໄປໜອງບົກເນາະ ດີບໍ່? ໜອງບົກກໍດີຄັບຜົມ. ໄປທາງໜອງບົກຈັກໜ້ອຍ ເພາະວ່າເຮົາປ່ຽນບັນຍາກາດຈັກໜ້ອຍ ໄປເບິ່ງແຖວນ້ຳຂອງເຮົານີ້ລະ. ເລາະແຖວນ້ຳຂອງ ເລາະແຈກເຄື່ອງນຳ. ເລາະແຈກເຄື່ອງພ້ອມ. ເອົາເຄື່ອງມາຫຼາຍບໍ່ມື້ນີ້? ເອົາມາຫຼາຍຢູ່ ເສື້ອຜ້າ ໂອ້ຍ ກັບຂະໜົມ. ຢາກເຫັນບັນຍາກາດແບບນີ້ລະຄັບ. ແມ່ນ ຄວາມອົບອຸ່ນໃຈເນາະ. ຄັບ ໄປຫາພີ່ຫານ້ອງ ຫາລູກຫາຫຼານ. ແມ່ນຄັບຜົມ. ດຽວເລາະໄປແລ້ວກໍໄປຫາໝູ່ຄູ່ທີ່ເຮົາຮູ້ຈັກ ຄັບ ແວະຫຼິ້ນນຳເຂົາຈັກໜ້ອຍເນາະ. ຄັບຜົມ ອັນນີ້ກໍທີມງານນະຄັບຜົມ ດຽວກັນນະຄັບຜົມ ເລາະຊໍແຊບ ຢ່າລືມຝາກໄປກົດຕິດຕາມ ກົດໄລ ກົດແຊໃຫ້ເພິ່ນແດ່ເດີ. ກາບ ໂອ້ຍ ກາບງາມໆເນາະ. ຊ່ອຍເຫຼືອກັນຄັບຜົມ. ເຂົ້າໄປຕິດຕາມແດ່. ຄັບຜົມ ເດີ ອີ່ຕົນຊາດແດ່ ໃຫ້ມັນຮອດແສນວິວໄວໆ ແສນຊັບ ແສນຊັບ ແສນຊັບສະໄຄຣບ. ເຂົ້າມາກົດຊັບສະໄຄຣບໃຫ້ແດ່. ຕິດຕາມທັງສອງຊ່ອງເລີຍຄັບຜົມ ບ່າວເດດນະຄອນພະນົມກັບເລາະຊໍແຊບເດີພີ່ນ້ອງເດີ. ລຸງປີເຕີ ເລາະຊໍແຊບ. ເຊີນພີ່ນ້ອງນະຄັບຜົມ ຕິດຕາມໄປກັບບ່າວເດດກັບເລາະຊໍແຊບເລີຍຄັບ. ໄປເລີຍຄັບ ໄປ ໄປ. ເຮົາໄດ້ ບ່າວເດດ ຊິພາໄປໃສນີ້? ພຸ້ນແລ້ວ ຂ້າມແມ່ນ້ຳໂຂງພຸ້ນແຫຼະຄັບຜົມ ແຂວງຄຳມ່ວນນະຄັບຜົມ ພີ່ນ້ອງ. ບັດນີ້ໄປກັບອາຈານປີເຕີນະຄັບຜົມ ຫຼືວ່າລຸງປີເຕີເລາະຊໍແຊບກັບນ້ອງຝົນນະຄັບຜົມ. ເຮົາເລີ່ມອອກເດີນທາງກັນນະຄັບຜົມ ອອກຈາກບ້ານຄຸນລຸງປີເຕີເດີພີ່ນ້ອງເດີ ມື້ນີ້ເດີ. ຄັບ ມ່ວນໆ ທັງໄດ້ບຸນນຳຄັບພີ່ນ້ອງ. ເຮົາຊິໄປພົບພໍ້ຜູ້ສາວລາວຄົນໃດກໍຕິດຕາມເບິ່ງຄັບຜົມ ພີ່ນ້ອງ ເປັນກຳລັງແຮງໃຈໃຫ້ກັນເດີ. ຄັບ ອັນນີ້ກໍເປັນຊອຍຫຍັງຄັບ ຄຸນລຸງປີເຕີ? ຊອຍຮ່ວມຈິດພັດທະນາ. ຊອຍຮ່ວມຈິດພັດທະນາເດີພີ່ນ້ອງເດີ. ວັດທັດໃຫຍ່. ແມ່ນຄັບຜົມ ເຊີນຊວນພີ່ນ້ອງນະຄັບຜົມ ມາທ່ຽວນະຄອນພະນົມບ້ານເຮົາເດີ ມາກາບໄຫວ້ນະມັດສະການພະຍານາກສີສັດຕະນາຄະລາດນະຄັບຜົມ ມາໄຫວ້ພະທາດພະນົມເດີພີ່ນ້ອງເດີ. ກະມື້ນີ້ນະຄັບຜົມ ເອົາບຸນມາຝາກເດີພີ່ນ້ອງເດີ. ກໍຂໍເຊີນຊວນນະຄັບຜົມ ພີ່ນ້ອງຢາກຮ່ວມທຳບຸນນະຄັບຜົມ ບໍລິຈາກເສື້ອຜ້ານະຄັບຜົມ ບໍ່ວ່າເກົ່າບໍ່ວ່າໃໝ່ ຫຼືວ່າເປັນເງິນນະຄັບຜົມ ຊ່ອຍສະໜັບສະໜູນຊື້ຂະໜອກຂະໜົມກະຕົ້ມນະຄັບຜົມ ມາບໍລິຈາກພີ່ນ້ອງທາງຝັ່ງໂຂງ ຝັ່ງ ສປປ ລາວ ນີ້ເດີພີ່ນ້ອງເດີ. ດຽວຊິບອກບ້ານເລກທີ່ໃຫ້ນະຄັບຜົມ ສົ່ງມາຕາມບ້ານເລກທີ່ນີ້ເດີ. ບ້ານໂພນທັນກາງນະຄັບຜົມ ບ້ານເລກທີ່ 31 ໝູ່ 9 ຕຳບົນໜອງຮີ ອຳເພີປ່າປາກ ຈັງຫວັດນະຄອນພະນົມນະຄັບຜົມ 48160 ນະຄັບຜົມ. ເບີໂທບ່າວເດດນະຄັບຜົມ 0825614365 ນະຄັບຜົມ. ຕິດຕໍ່ບ່າວເດດມາໄດ້ເລີຍ ຫຼືວ່າແອັດໄລນ໌ມານະຄັບຜົມ 0825614365. ຜູ້ໃດຢາກໄປພົບພໍ້ຜູ້ສາວລາວ ຫຼືວ່າຢາກໄປທ່ຽວນະຄັບຜົມ ຄືເຫັນທີ່ຄລິບບ່າວເດດລົງນັ້ນລະຄັບຜົມ ພາຜູ້ບ່າວທາງຝັ່ງໄທນະຄັບຜົມ ຫຼືວ່າຜູ້ບ່າວທາງອາເມລິກາ ທາງໄຕ້ຫວັນ ອິດສະຣາເອວ ຫຼືວ່າໂຊນຢູໂຣບນະຄັບຜົມ ຢາກໄປທ່ຽວເມືອງລາວນະຄັບຜົມ ກໍຕິດຕໍ່ມາໄດ້ ພາໄປທ່ຽວໄດ້ເດີພີ່ນ້ອງເດີນະຄັບຜົມ. ແມ່ນບໍ່ຄັບລຸງປີເຕີ? ແມ່ນນະຄັບ. ພາກັນໄປທ່ຽວໄດ້ ຕິດຕໍ່ມາ ຕິດຕໍ່ມາ. ແມ່ນ ຕິດຕໍ່ມາໄດ້ເດີ. ເອົ້າ ຕອນນີ້ນະຄັບຜົມ ເຮົາມຸ່ງໜ້າຂ້າມສະພານທີ 3 ນະຄັບຜົມ. ນີ້ນະຄັບຜົມ ລ້ຽວຊ້າຍນະຄັບຜົມ ສະພານຂ້າມແມ່ນ້ຳໂຂງນະຄັບຜົມ ຕົງໄປຄືຈັງຫວັດໜອງຄາຍນະຄັບຜົມ. ເຮົາຊິລ້ຽວຊ້າຍກ່ອນເດີພີ່ນ້ອງເດີ. ສະພານນະຄັບຜົມແຫ່ງນີ້ນະຄັບຜົມ ສ້າງຂຶ້ນກະບໍ່ນານນະຄັບຜົມ ປະມານຈັກປີແລ້ວ? ຕັ້ງແຕ່ປີ 2011. 2011 ນະຄັບຜົມ. ຖ້າຈຳບໍ່ຜິດນີ້ຄື ປີນີ້ 2025 ກໍປະມານ 14 ປີ. ຄັບຜົມ. ຮອດບໍ່? ປະມານນີ້ລະ. ນີ້ຄັບຜົມ ລ້ຽວຊ້າຍເຂົ້າມານະຄັບຜົມ ແຕ່ຖ້າຕົງໄປຊິເປັນທາງຈັງຫວັດບຶງການນະຄັບຜົມ ໜອງຄາຍນະຄັບຜົມ. ດ່ານຊິເປີດປະມານຈັກໂມງຮອດຈັກໂມງຄັບ ອາຈານປີເຕີ? 6 ໂມງເຊົ້າຮອດ 4 ທຸ່ມ. 6 ໂມງເຊົ້າ. 6 ໂມງເຊົ້າ. 6 ໂມງເຊົ້າ 6 ໂມງເຊົ້າ. ຄັບຜົມ ຮອດ 4 ທຸ່ມເດີພີ່ນ້ອງເດີ ໃຜມາກໍຈັດສັນເວລາແດ່ເດີ. ແຕ່ຖ້າຜູ້ໃດມີພາສະປອດນີ້ ເດີນທາງໄດ້ຊ່ວງເວລາກາງຄືນ 4 ທຸ່ມ. ຖ້າບັດຜ່ານແດນນີ້ ເພິ່ນຊິປິດປະມານ 18 ນາລິກາ ຫຼືວ່າ 4 ໂມງບໍ່? ແມ່ນຄັບ. ປະມານນັ້ນນະຄັບຜົມ. ໃຜກໍມີພາສະປອດ ຫຼືວ່າມີບັດປະຊາຊົນ ກໍໃຫ້ເລືອກເວລາມາເດີ. ຖ້າບັດປະຊາຊົນນີ້ມາກ່ອນ 18 ນາລິກາ ພີ່ນ້ອງເອີຍ. ຄັບຜົມ. ຕອນນີ້ທາງເຂົ້າດ່ານນະຄັບຜົມ ໄດ້ມີການກໍ່ສ້າງນະຄັບຜົມ ອຸໂມງນະຄັບ ເພາະວ່າຕົງນີ້ເປັນເຂດເສດຖະກິດພິເສດນະຄັບຜົມ. ງົບຈາກລັດຖະບານ 1,000 ລ້ານນະຄັບຜົມ. ໄດ້ຍິນວ່າຕັ້ງແຕ່ພຸ້ນແຫຼະ ລັດຖະບານທ່ານປະຍຸດນະຄັບຜົມ ເພິ່ນຊິສ້າງລົດໄຟນະຄັບ. ບໍ່ແມ່ນລົດໄຟຄວາມເລັວສູງ ລົດໄຟລາງຄູ່ແມ່ນບໍ່ຄັບ ແມ່ນ ຄຸນລຸງປີເຕີ? ແມ່ນ. ນີ້ເດ້ຄັບຜົມ ຂ້າງໜ້ານີ້ນະຄັບຜົມພີ່ນ້ອງ ນະຄອນພະນົມບ້ານເຮົາກຳລັງຈະເລີນເດີພີ່ນ້ອງເດີນະຄັບຜົມ. ລົດໄຟຊິມາຈອດນີ້ ລົດໄຟມາແຕ່ໃສຄັບ? ລົດໄຟເສັ້ນນີ້ໜ້າຈະມາຈາກໂຄລາດພຸ້ນໃດ໋ ທາງບຸລີລັມ ທາງຫຍັງພຸ້ນໃດ໋. ໂອ້ ຍາວມາຫັ້ນ. ແມ່ນບໍ່ຄັບ? ຄັບ ເລື່ອງນົກທາແດ່ ອີ່ຫຍັງໄລ່ມານີ້ລະ. ໂອ້ ໄລ່ມານີ້ເນາະ. ຄັບ. ເຮົາຊິອັບເດດສະຖານະການນະຄັບຜົມ ໃນການສ້າງນີ້ໄປເລື້ອຍໆນະຄັບຜົມ ຕອນຂຶ້ນໄປຫາສະພານເດີພີ່ນ້ອງເດີ. ແມ່ນແລ້ວ. ຢູ່ທາງເບື້ອງຊ້າຍມືນີ້ແຫຼະ. ນະຄອນພະນົມຈະເລີນນະຄັບຜົມ ກຳລັງຈະເລີນຂຶ້ນໄປເລື້ອຍໆນະຄັບຜົມ. ລົດຍົນສ່ວນບຸກຄົນດ້ານຂວາ ລົດບັນທຸກດ້ານຊ້າຍນະຄັບຜົມ. ລ້ຽວຂວາ ໂຄ້ງຂວານີ້ເຂົ້າໄປແມ່ນຫ້າດ່ານເລີຍເດີພີ່ນ້ອງເດີ. ຈຸດເຮັດບັດຜ່ານແດນ ບັດຊົ່ວຄາວຢູ່ທາງຊ້າຍມືນະຄັບຜົມ. ກ່ອນເຂົ້າດ່ານນະຄັບຜົມ ທາງຂວາມືນີ້ຈະເປັນລົດຍົນສ່ວນບຸກຄົນເຂົ້າໄປຫາ ທຳພິທີທາງສຸລະກາກອນນະຄັບຜົມ. ນີ້ຄັບ ນະຄອນພະນົມບ້ານເຮົາ ວິວສວຍງາມຄັບຜົມ. ດ່ານພົມແດນນະຄອນພະນົມ ນົມ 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 ນົມ. ເອໂຄເນາະ. ເອໂຄໜ້ອຍໜຶ່ງພີ່ນ້ອງ. ດ່ານພົມແດນນະຄອນພະນົມນີ້ເດ້ ຮອດແລ້ວ. ອັນນີ້ເປັນທາງເຂົ້າ ທາງໜ້ານີ້ຈະເປັນຕູ້ຍາມເດີພີ່ນ້ອງເດີ. ມີແຕ່ຄົນດີໆໄດ໋ນີ້ ຜ່ານດ່ານໄດ້. ວ່າ ແມ່ນຄັບ. ຖ້າບໍ່ດີບໍ່ໄດ້ ຖ້າບໍ່ດີເຂົາກໍຈັບແລ້ວ. ໂອ້ ເດີພີ່ນ້ອງເດີ. ຊ້າຍສຸດລົດບັນທຸກ ຕົງກາງລົດໂດຍສານ ລົດໂດຍສານ ແລ້ວກະທາງຂວາສຸດນະຄັບຜົມ ລົດຍົນສ່ວນບຸກຄົນ ກໍເຂົ້າຊອຍນີ້ພີ່ນ້ອງ. ໂອ້ ສະບັກໃຫຍ່ຄັກແທ້ນີ້ນະ. ດ່ານນະຄອນພະນົມນະຄັບຜົມ. ອັນນີ້ເປັນດ່ານສາກົນແມ່ນບໍ່ຄັບ? ແມ່ນແລ້ວ ຄຸນລຸງປີເຕີນະຄັບຜົມ. ເຂົ້າໄປເບິ່ງເນາະພີ່ນ້ອງ. ຂໍເວລາເຮັດເລື່ອງນະຄັບຜົມ ຈັກຄາວເດີ. ຮອດແລ້ວ ຮອດດ່ານຄັບພີ່ນ້ອງຄັບ. ຕອນນີ້ເຮົາໄດ້ທຳພິທີທາງສຸລະກາກອນດ່ານສະພານສາມຮຽບຮ້ອຍເດີພີ່ນ້ອງເດີ. ຕໍ່ໄປເຮົາຊິໄປຈ່າຍຄ່າສະພານນະຄັບຜົມ 50 ບາດນະຄັບພີ່ນ້ອງ. ຊິບອກແຕ່ລະຂັ້ນຕອນນະຄັບຜົມ ຜູ້ໃດຢາກເອົາລົດມາເອງ ຫຼືວ່າຢາກນັ່ງລົດໂດຍສານນະຄັບຜົມ ກໍມາໄດ້ເດີພີ່ນ້ອງ. ອອກດ່ານ ງາມເນາະ ງາມ ລຸງປີເຕີ. ເປັນສະພານຂ້າມແມ່ນ້ຳໂຂງທີ່ສວຍງາມມາກ ສວຍງາມທີ່ສຸດຄັບຜົມ. ສະພານທີສາມ ສ້າງອັນທີສາມ. ແມ່ນແລ້ວ. ອັນທີສີ່ນີ້ຊຽງຂອງ. ໂອ້ ອັນທີຫ້ານີ້ບຶງການ. ຄັບ ຄັບຜົມ. ອັນທີຫົກນີ້ຍັງ ຍັງ ຍັງ. ນີ້ຄັບຜົມ ມຸ່ງໜ້າສູ່ ສປປ ລາວ ນະຄັບຜົມ. ເຮົາຊິໄປແຈກເຄື່ອງແຈກຂອງ ແລ້ວກໍໄປພົບພໍ້ຜູ້ສາວງາມໆນະຄັບຜົມ. ຕິດຕາມຮັບຊົມເລີຍຄັບຜົມ. ໂອ້ ລົມແຮງພີ່ນ້ອງ. ຂ້າມຂົວແລ້ວ ຂ້າມຂົວແລ້ວພີ່ນ້ອງ. ມາເຊັກອິນ ຫຼືວ່າມາຖ່າຍຮູບໄດ້ເດີພີ່ນ້ອງເດີນະຄັບຜົມ. ມາຊິຍາມແລງໆ. ເອົ້າ ຄຸນລຸງປີເຕີ ຄັບ ມັນຄືໝອກແທ້ນີ້ນະ. ຄວັນ ເກີດຈາກ ຄວັນ ຄວັນ ຄວັນບໍ? ຄັບ ຄວັນ ຜູ້ໃດສູບຢາຄືພິລຶກພິລຳແທ້? ຈັ່ງວ່າ ກອກຢາໃຫຍ່ ມີຄົນສູບຢາ ບໍ? ກອກຢາໃຫຍ່ ກອກຢາໃຫຍ່. ໂອ້ຍ ຜູ້ ພິລຶກພິລຳ. ອອກມາມື້ເຊົ້ານີ້ຄືຂາວເບິດເລີຍເດ້. ແມ່ນ ພຸ້ນນະ ພຸ້ນນະ. ມັນຄວັນຂາວໆນະພີ່ນ້ອງ. ຈັກຜູ້ໃດສູບຢາເນາະ ຄືພິລຶກພິລຳນະ. ຍັງບໍ່ທັນໄດ້ເຊົາເດີ ບ່າວເດດເດີ ຄວັນໄຟນີ້ເດີ. ອໍ ພິລຶກພິລຳເນາະ. ຄັບ ຕັ້ງແຕ່ຕະເຊົ້າ ຕັ້ງແຕ່ຕີ 5 ອອກມາຖີບຈັກກະຍານນີ້ ມື້ເຊົ້ານີ້ກໍຍັງຂາວຢູ່ແບບນີ້ຢູ່ນະຄັບ. ຄວັນຫຼາຍພີ່ນ້ອງ ເລີຍພີ່ນ້ອງເອີຍ. ພຸ້ນນະ ໂອ້ຍ ອາດຊິເປັນມົນລະພິດ 2.5 PM ກໍບໍ່ຈັກເນາະ. ເບິ່ງໃນເຄື່ອງຕວດ 2.5 PM ນະ ແດງໆ ເຫຼືອງ PM 2.5 ຢູ່ທີ່ 98 ເປີເຊັນ. ໂອ້ ແດງ 98 ນີ້ແດງຫຼືເຫຼືອງ? ແດງຄັບ 98 ເປີເຊັນຄັບ ແດງຄັບ. ກ່ອນເດີນທາງກໍໃຫ້ເຊັກຄ່າ PM 2.5 ນີ້ເດີພີ່ນ້ອງເດີ ເປັນມົນລະພາວະ ມົນລະພິດທາງລະບົບຫາຍໃຈເນາະ. ຕອນນີ້ເຮົານະຄັບຜົມ ຂ້າມຂົວນະຄັບຜົມ ຮອດທາງ ສປປ ລາວ ແລ້ວຄັບຜົມ ຕຽມເຂົ້າທຳພິທີທາງສຸລະກາກອນແຂວງຄຳມ່ວນເດີ. ເກັບຊົມວິວນະຄັບຜົມ ງາມໆ ໄປສອງຟາກທາງນະຄັບຜົມ ພີ່ນ້ອງ ພີ່ນ້ອງສອງຝັ່ງໂຂງນະຄັບຜົມ. ບ່າວເດດກໍເຊື່ອມສຳພັນອັນດີງາມນະຄັບຜົມ. ເຮົາຊິສະຫຼັບເລນແລ້ວນະຄັບ ອາຈານປີເຕີ. ຈຸດປ່ຽນເນາະ. ຈຸດປ່ຽນນະຄັບຜົມ. ສະຫຼັບໄປທາງຂວາ. ເຮົາຊິໄປແລ່ນເບື້ອງຂວາພີ່ນ້ອງ ເດີ ແລ່ນເລນຊ້າຍມາແລ່ນເລນຂວາ ແມ່ນ ສະຫຼັບເປັນໂຕ X ແບບນີ້ນະ ຄັບ ບາດນີ້ເລນຊ້າຍມາປຶບ ມາເບື້ອງຂວາ ໄດ້ບາດນີ້ ຍິນດີຕ້ອນຮັບ ບໍ່ແມ່ນຕ້ອນຮັບເດ້ທາງພີ້ນະ ນີ້ບໍ່ ຕ້ອນຮັບສູ່ແຂວງຄຳມ່ວນນະຄັບຜົມ ສປປ ລາວ ສປປ ລາວ ນີ້ ຕ້ອງຜ່ານໝ່ອງນີ້ໄປສາກ່ອນ ແລ້ວກໍເຂົ້າໄປໃນດ່ານເພິ່ນເນາະ ເພື່ອຍື່ນເອກະສານອີກຮອບໜຶ່ງ ຍື່ນເອກະສານກ່ອນເດີພີ່ນ້ອງເດີ ຂໍອະນຸຍາດແປັບໜຶ່ງເດີ ໄປ ຄຸນລຸງປີເຕີນະຄັບຜົມ ເຮົາຊິໄດ້ເດີນທາງນະຄັບຜົມ ມຸ່ງໜ້າສູ່ແຂວງຄຳມ່ວນນະຄັບຜົມພີ່ນ້ອງ ເມືອງໜອງບົກນະຄັບຜົມ ຊິໄປແຈກເຄື່ອງແຈກຂອງຢູ່ບ້ານໃດ ພົບພໍ້ຜູ້ສາວຄົນໃດ ເອົ້າ ຕິດຕາມຮັບຊົມເລີຍຄັບຜົມ ໄປ ອັນນີ້ເປັນດ່ານ ຕມ ນະຄັບຜົມ ສຸລະກາກອນທາງ ສປປ ລາວນະຄັບຜົມ ເຮົາມຸ່ງໜ້າສູ່ແຍກ ລ້ຽວຂວາ ລ້ຽວຂວາເຂົ້າໂຕເມືອງນະຄັບຜົມ ເຂົ້າໂຕເມືອງ ເມືອງທ່າແຂກເຂົາເອີ້ນນະຄັບຜົມ ຖ້າເອີ້ນເປັນແຂວງຄືຈັງຫວັດ ນີ້ຄືຈັງຫວັດຄຳມ່ວນ ແມ່ນບໍ່ຄັບ ຄຸນລຸງປີເຕີ? ແມ່ນແລ້ວ ຄັບຜົມ ແຂວງຄຳມ່ວນ ຄັບ ຄຳມ່ວນນີ້ເປັນຫຍັງເຂົາຈັ່ງເອີ້ນວ່າຄຳມ່ວນ? ຄຳ ແປວ່າທອງຄຳ ແມ່ນແນ່ ມ່ວນ ບໍ່ແມ່ນຄຳເວົ້າ ບໍ່ແລ້ວ ໂອ້ ທອງຄຳ ແມ່ນບໍ່? ເປັນເມືອງທອງຄຳເດ້ ບໍ່ ຄັບ ໂອ້ ຄຳວ່າຄຳມ່ວນບໍ່ແມ່ນຄຳເວົ້າເດ້ ໂອ້ ນຶກວ່າຄຳເວົ້າ ຄຳນີ້ຄື ບໍ່ແມ່ນໄດ້ທັງສອງຄຳບໍ່? ບໍ່ ທັງຄຳເວົ້າ ຄຳມ່ວນ ເລື່ອງຈິງເລີຍຄືທອງຄຳ ທັງຄຳນຳ ແມ່ນຄັບ ເປັນຄຳທີ່ບໍລິສຸດມາກໆ ເຂົາມີບໍລິສັດມາ ໂດຍ ຈົກເອົາຄຳພຸ້ນແຫຼະ ໂອ້ ທີ່ໄປທີ່ມາຫັ້ນ ເນາະ ຢູ່ແຂວງຄຳມ່ວນນະຄັບຜົມ ແຫຼ່ງທ່ອງທ່ຽວຫຼາຍ ແມ່ນໆໆ ຄັບຜົມ ບໍ່ວ່າຖ້ຳກອງລໍ ກໍແຂວງຄຳມ່ວນ ຄັບ ພູຜາມ່ານນະຄັບຜົມ ຄືຄຸນລຸງປີເຕີເຄີຍໄປທ່ຽວບໍ່ພູຜາມ່ານ? ເຄີຍໄປ ເຄີຍໄປໂຫນສະລິງບໍ່? ເຄີຍໄປໂຫນສະລິງເທື່ອໜຶ່ງ ໂອ້ ບໍ່ຂີ່ຫົດຕົ້ນຫາຍບໍ່? ໂອ້ຍ ຄັບຜົມ ກັດແຂ້ວຍຸງດາກຢູ່ແຫຼະ ຄັບຜົມ ທ່າແຂກ 18 ກິໂລ ບໍລິຄຳໄຊ 177 ກິໂລເດີພີ່ນ້ອງເດີ ໄປທ່າແຂກດີກວ່າເນາະ ໄປທ່າແຂກດີກວ່າ ມັນໄກຄັບຜົມພີ່ນ້ອງ ແຈກເຄື່ອງແຈກຂອງ ທາງພີ້ກໍຍັງທຸກຍັງຍາກຍັງຈົນຫຼາຍໝູ່ບ້ານຢູ່ເດີພີ່ນ້ອງເດີ ລ້ຽວຂວາສະຫວັນນະເຂດ 152 ກິໂລ ນະຄອນວຽງຈັນ 311 ກິໂລເດີພີ່ນ້ອງເດີ ນະຄັບຜົມ ເພິ່ນກຳລັງຊິເຮັດວົງວຽນທາງໜ້ານີ້ເດ້ນີ້ ວົງວຽນໄດໂນເສົາບໍ ນີ້ເດ້ພີ່ນ້ອງ ບັນຍາກາດແບບຍາມ 11 ໂມງເຄິ່ງເດີ ຕອນນີ້ພີ່ນ້ອງ ຂ້າມດ່ານມານະຄັບຜົມພີ່ນ້ອງ ຕອນນີ້ເຮົາມຸ່ງໜ້ານະຄັບຜົມ ສູ່ເມືອງໜອງບົກນະຄັບຜົມພີ່ນ້ອງ ເຮົາເກັບຊົມບັນຍາກາດຂ້າງທາງພີ່ນ້ອງ ສອງຝັ່ງທາງລາວຊ້າຍຂວານະຄັບຜົມ ເພິ່ນເອົາໝາກປູໝາກຫຍັງມາຂາຍເນາະ ໝາກປາງສົ້ມບໍ ປາງຫວານກໍມີ ຖົງເທົ່າໃດ? ຖົງລະ 20 ມາຊື້ແດ່ ມາຊື້ແດ່ 20 ບາດບໍ? 20 ບາດຫຼື 20,000? 20 ໂອ້ ບໍ່ໄດ້ແມ່ນ 20 ບາດເດ້ຄັບ ລຸງປີເຕີ ຮະ? ມັນຄືຍັງບໍ່ສຸກຊະແມ່ໂຕນັ້ນ ຮະ? ຂາຍເປັນໂລບໍ? ໂລລະ 20,000 ໂອ້ ເອົາຈັກໂລໜຶ່ງນີ້ນະ ຊິມເບິ່ງນີ້ນະ ມາ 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 ລົງໄປນ້ອງຝົນ ຄັບ ແວ່ຊື້ຊ່ອຍພີ່ນ້ອງທາງ ສປປ ລາວ ເດີພີ່ນ້ອງເດີ ດຽວໃຫ້ນ້ອງຝົນເຂົ້າໄປເລືອກເບິ່ງເນາະ ເອົາໝາກອັນນັ້ນນະ ແມ່ນຫຍັງຫັ້ນນະ ໝາກຖົ່ວດິນນ້ອງຝົນ ອັນນີ້ສົ້ມບໍ? ໝາກຖົ່ວດິນເນາະ ເອົາຊິມເບິ່ງໜ້ອຍນ້ອງຝົນ ໂອ້ຍ ສົ້ມບໍ? ຊິມເບິ່ງດູ ຖົ່ວດິນເດ ຊື້ຊ່ອຍກັນພີ່ນ້ອງສອງຝັ່ງໂຂງນະຄັບຜົມ ໄປພຸ້ນກິນປາ ມາພີ້ກິນເຂົ້ານະຄັບຜົມ ແລກປ່ຽນກັນເນາະ ເປັນຈັ່ງໃດນ້ອງຝົນ ຊິມເບິ່ງດູ ໝາກປາງນະ ເຂົາເອີ້ນຫຍັງຢູ່ທາງລາວນີ້ ໝາກຫຍັງ? ອັນນີ້ໝາກປາງ ໝາກປາງເນາະ ຄືສຸກຄັກແທ້ນີ້ ເລະເລີຍ ສຸກແບບນີ້ຈັ່ງຫວານ ໝາກປຸງ ໝາກປາງ ມັນບໍ່ ມັນເລະໄດ໋ ແບບນັ້ນແຫຼະ ເອົາໄປຊີມເບິ່ງ ອັນນັ້ນເອົາໜ່ວຍທາງຫຼັງລາວນະ ໂຕໃໝ່ນະ ອັນນີ້ມັນບໍ່ຫວານໄດ໋ ມັນຍັງໃໝ່ ສົ້ມ ຊີມ ເບິ່ງກ່ອນ ຊີມເບິ່ງກ່ອນ ມາຊີມແດ່ແມ່ ຊີມເບິ່ງກ່ອນ ໂອ້ ຢາກຄັນ ມັນຍັງຂຽວຢູ່ ເປັນຈັ່ງໃດ ຫຍັບມາດູ ໂຕນີ້ສຸກແທ້ ບໍ່ມີລົດຊາດ ໂອ້ ມັນ ຈືດໆ ມັນອ່ອນ ມັນອ່ອນຢູ່ ເຮັດໜ້າແນວນັ້ນ ຄຳວ່າບໍ່ມີລົດຊາດ ນີ້ມັນສຸກ ຄືນ້ຳລາຍນຳກັນເທື່ອກັນ ນີ້ແຫຼະ ອັນນີ້ສົ້ມແຮງບໍ່? ແມ່ນ ສົ້ມເວີຍ ແມ່ນ ສົ້ມ ຊ່ຳກິນສົ້ມເດ້ ເອົາ ຊື້ຊ່ອຍເພິ່ນໂລດນັ້ນຈັກຖົງໜຶ່ງນະ ໝາກຖົ່ວດິນກໍໄດ້ລະ ບໍ່ເອົາໝາກປາງກໍເອົາຖົ່ວດິນເນາະ ນີ້ແຫຼະຄັບຜົມ ວິຖີຊີວິດນະຄັບຜົມ ຂອງຊົນນະບົດທາງ ສປປ ລາວ ເພິ່ນເນາະ ມີຫຍັງກໍເກັບມາຂາຍ ມີໝາກມ່ວງ ໝາກມັນ ໝາກປາງ ໝາກປູ ຫຼືວ່າໝາກຖົ່ວດິນເນາະ ອີ່ແມ່ເນາະ ອໍ ນີ້ມັນຢາກສຸກແຮງລະ ສຸກແຮງບໍ່? ແຊບບໍ່? ຫວານ ໃສ່ ກິນໃໝ່ເບິ່ງດູ ແບບນີ້ແຫຼະຄັບຜົມ ວິຖີຊີວິດເພິ່ນນະຄັບຜົມ ເລາະທາງນະຄັບຜົມ ຄຸນລຸງປີເຕີ. ຄັບ. ແບບນີ້ແຫຼະ ຂາຍມີທຸກຢ່າງ ໝາກສາລີປີ້ງ ຫຼືວ່າໝາກໂມແບບວາງຂາຍຂ້າງແບບນີ້ເລີຍໄດ໋. ຄັບ. ພຸ້ນນະ ອໍ ໝາກໂມໜ່ວຍເທົ່າໃດນີ້ນະ? 25,000 30-40 ບາດ. ສະບາຍດີ. ຫອຍບໍ່ນະ? ອັນນີ້ໝູ່ບ້ານຫຍັງເນາະ? ບ້ານນາງາມ ສະເພາະຄົນຈະງາມເນາະ. ຂາຍແນວໃດນະ? ຂາຍແນວໃດ? ສາມໜ່ວຍ 20 ຂາຍໝົດ ຄົນຂາຍນີ້ເທົ່າໃດນີ້ຮະ? ເໝົາມາເລີຍ ບໍ່ໃຫ້ເສຍເງິນ. ເອົ້າ ຄືມີຂອງແຖມຫັ້ນນະ ລຸງປີເຕີ ທາງຫຼັງມີຂອງແຖມໄດ໋. ໂອ້ ດຽວຊິບອກໃຫ້ທ່ານຜູ້ຊົມມາຊື້ຊ່ອຍເດີ. ເອົາມາຈັກໜ່ວຍແດ່ນີ້ນະ ໝາກອັນນີ້ນະ. ຊື້ແລ້ວໄດ້ຂອງແຖມ ລຸງປີເຕີມັກໆເລີຍ. ຊື້ໄດ້ຂອງແຖມນີ້ມັກເລີຍ ແຖມທາງຫຼັງພ້ອມພຸ້ນນະ. ຊື່ຫຍັງຄົນຂາຍນະ? ຊື່ຫຍັງ? ກົງນາງ. ອັນນັ້ນເດ? ຊື່ແອມ. ໂອ້ ສາມໜ່ວຍ 20 20,000 ເນາະນີ້ເນາະ. 30 ບາດພີ່ນ້ອງ ບໍ່ແພງເດີ ບໍ່ແພງ. ມາຊື້ຊ່ອຍນ້ອງກົງນາງເນາະ. ໂສດບໍ່ນີ້ນະ? ໂສດ ໂສດສະເພາະຕອນນີ້ບໍ່? ຕອນນີ້ໂສດ. ເມືອເຮືອນເດ? ຮະ? ເຂົ້າເຮືອນເດ ໂສດຢູ່ບໍ່? ເຂົ້າເຮືອນ. ຄັບ ເອົາໄວ້ເທື່ອໜ້າເດີແມ່ເດີ ເອົາໄວ້ເທື່ອໜ້າເດີ. ເອົາ ຂອບອົກຂອບໃຈເດີ. ຫວຽດຫຼືລົດຫຍັງນີ້ ເກັບເສດນີ້ນະ. ສ່ວນມາກຊິເປັນຫວຽດນາມເດ້ ລຸງປີເຕີ. ເປັນການລົດມົນລະພາວະໂລກຮ້ອນນະຄັບຜົມ. ຣີໄຊເຄິລ ຣີໄຊເຄິລ. ເປັນການຣີໄຊເຄິລ. ສະບາຍດີ. ຂາຍເກືອບໍ່ນີ້ນະ? ໂອ້ ຂາຍເກືອກໍມີພີ່ນ້ອງ. ໂອ້ ບັນຍາກາດຄັກອີ່ຫຼີຄັບຜົມ ແບບບ້ານໆ ພື້ນໆ ເລີຍ. ຜູ້ສາວກໍຫຼາຍທັງພີ່ ພີ່ນ້ອງ. ໜ້າຊິໂສດຫຼາຍຢູ່ດອກ ໂສດ ໂສດນຳມື້ນີ້ເນາະ. ຖ້າຢູ່ລົດບໍ່ໂສດບໍ່? ເອົາ ມັນໝານເດີ ນ້ອງຫຼ້າເດີ. ໂອ້ ມັນເຜົາກໍມີຄັບຜົມ. ທາງໜ້ານີ້ຊິເປັນຄົວເຫຼັກນະຄັບຜົມ. ອັນນີ້ຊິເປັນໝູ່ບ້ານຫຍັງ ຄືໂພນງາມບໍ່ ຫຼືຫຍັງ? ບ້ານງາມ ງາມນີ້ແຫຼະພີ່ນ້ອງ. ເກົ່າແກ່ເນາະ. ສະພານເຫຼັກສະໄໝສົງຄາມໂລກນະຄັບຜົມ. ໂອ້ ຝຣັ່ງເສດພຸ້ນແຫຼະ. ເກົ່າແກ່ແລ້ວ. ສົງຄາມໂລກເດ້ ບໍ່ແມ່ນພີ່ນ້ອງເອີຍ ບໍ່ແມ່ນໂລກເດ້. ໂລກລະບາດ. ບໍ່ແມ່ນໂລກລະບາດ. ໂອ້ ພຸ້ນນະ. ນ້ຳແຫ້ງ. ນາງອຽດໆໆ ຢູ່ທາງໄທບໍ່ມີໄດ໋ພີ່ນ້ອງເອີຍ ສະພານແບບນີ້ເນາະ. ອັນນີ້ເປັນທາງໂຄ້ງນະຄັບຜົມ. ທາງໂຄ້ງ. ໂອ້ ບັນຍາກາດຮົ່ມເຢັນອີ່ຫຼີພຸ້ນນະ. ໂອ້ ທາງກະຊິແບບເປັນຫຼຸມເປັນບໍ່ຈັກໜ້ອຍ ປະເທດກຳລັງພັດທະນາພີ່ນ້ອງເອີຍ. ແຕ່ຄົນລາວນີ້ອັດທະຍາໄສດີຄັບ. ຍິ້ມແຍ້ມແຈ່ມໃສ ມັກຄຸຍ ມັກຫົວເລາະ ມັກ ມ່ວນ ມ່ວນນະຄັບຜົມພີ່ນ້ອງ. ເອົ້າ ຊີວິດເຮົາຈະເສົ້າໄປທຳໄມ ບໍ່ຕຶງບໍ່ຄຽດ ລ່າເລີງແຈ່ມໃສໄວ້ ບາຍບາຍ. ອ້າວ ຜູ້ສາວງາມ. ໂອ້ ຜູ້ສາວຫຼາຍເວີຍ. ນີ້ນະຄັບຜົມ ຕອນນີ້ເຮົາເດີນທາງມາຮອດທາງເຂົ້າວັດໂພໄຊຍາລາມນະຄັບຜົມ ບ້ານດົງໃຕ້ນະຄັບຜົມ. ເກັບຊົມບັນຍາກາດເລາະໄປຂ້າງທາງຄັບຜົມ. ນີ້ ອັນນີ້ໜ້າຊິເປັນຕະຫຼາດ ເທື່ອກ່ອນເຮົາມາແວ່ຊື້ນະຄັບຜົມພີ່ນ້ອງ. ຂາຍໝູ ຂາຍມັນ ຂາຍຜັກນະຄັບຜົມ. ທຸກຢ່າງເລີຍ. ຕະຫຼາດຂ້າງທາງລຽງກັນໃສ່ຫຼາຍ ຜູ້ສາວງາມໃນຮ້ານນີ້ນະ. ແວ່ມາຊື້ມາເບິ່ງໄດ້ເລີຍຄັບຜົມພີ່ນ້ອງ. ຂອງຂາຍຫຼາຍ. ຊ່ວງນີ້ເທດສະການໝາກໂມບໍ່ຄັບ ລຸງປີເຕີ? ຍາມໝາກໂມເດ້. ຍາມໝາກໂມ ຍາມນີ້ນະ ມີແຕ່ຜູ້ສາວ ຜູ້ສາວມືສອງ ຜູ້ສາວເຫິງມາແລ້ວ. ອັນນັ້ນ ໂອ້ຍ ຫຼາຍອີ່ຫຼີ ໝາກມ່ວງ ໝາກມັນ ໝາກໂມ ພີ່ນ້ອງ. ໂອ້ຍ ບັນຍາກາດຄັກອີ່ຫຼີຄັບພີ່ນ້ອງ. ມາຊື້ເດີ ບ້ານດົງນ້ອຍເນາະ. ດົງນ້ອຍ ດົງໃຕ້ ດົງໃຕ້ ດົງໃຕ້ນ້ອຍ. ແຕ່ຢ່າງອື່ນບໍ່ນ້ອຍເນາະ. ນີ້ພີ່ນ້ອງ ຂອງກິນສຸກກໍມີນີ້ຄັບຜົມ ລຸງປີເຕີ. ໄຂ່ມົດແດງ. ໄຂ່ມົດແດງຫັ້ນເດ ກອງສະຫຼຸດສະຫຼາຍຢູ່ນະຄັບຜົມ. ໝາກມ່ວງແກ້ວສຸກກໍມີເດີພີ່ນ້ອງເດີ. ໂອ້ ບັນຍາກາດນະຄັບຜົມ ຍາມທ່ຽງອັນນີ້ນະ. ຫົນທາງນີ້ໜ້າຈະເຮັດໃໝ່ເດ້. ຫົນທາງໜ້າຊິເຮັດໃໝ່ ຈະເລີນເລີຍໄດ໋ພີ່ນ້ອງເອີຍ. ໜ້າມາເລາະນະຄັບຜົມ ເສັ້ນນີ້ເດີ ເສັ້ນລຽບຝັ່ງແມ່ນ້ຳໂຂງນະຄັບຜົມ ເລາະໄປທາງພຸ້ນລະ ປຽບທຽບທາງໄທກັບນະຄອນພະນົມ ໄປຮອດທ່າພະນົມນະຄັບຜົມພີ່ນ້ອງ. ອັນນີ້ຢູ່ຟາກພີ້ນະຄັບຜົມ ພີ່ນ້ອງນະຄັບຜົມ. ເຮົາເຫັນນະຄັບຜົມ ເພິ່ນຂາຍ ໂອ້ຍ ຄັນນະຄັບຜົມ ຜູ້ສາວຜູ້ງາມນະຄັບຜົມ ພີ່ນ້ອງ. ນ້ຳບອນ ສະບາຍດີຄົນງາມ. ສະບາຍດີ. ນ້ອງສາວຊື່ຫຍັງເນາະ? ຈຸກແຈງ. ຈຸກແຈງ ອ້າຍຊື່ຈຸກຈຸກເດີ. ໂດຍ. ສະບາຍດີແມ່. ໄດ້ລູກສາວງາມເນາະເຈົ້າເນາະ. ໂອ້ ຂະຫຍັນເດີນີ້ນະ. ລູກສາວບໍ່? ສາວ. ຄືກະຕັນຍູແທ້ ໜ້າຮັກເດີພີ່ນ້ອງເດີ. ບຸນບໍ່? ອັນນີ້ມີບຸນ. ເຈົ້າຄືດັງໂດ່ງແທ້ ໄປເສີມມາບໍ່ນີ້? ບໍ່. ເອີ ອ້າຍຊື້ຊ່ອຍເດີ. ໂດຍ. ມີໝາກນາວບໍ່? ມີ. ເອີ ເອົາຄັນແລ້ວກໍບີບໝາກນາວໃສ່ເດີ. ເອົາຈັກຈໍ້? ສາມ. ໂດຍ. ເອົາ ຈັດມາເລີຍ. ປ້າ ລູກສາວງາມອີ່ຫຼີແມ່ນີ້. ອາຍຸຈັກປີແລ້ວນີ້ນະ? 19 ເດືອນໜ້າ. 19 ເດືອນໜ້າ. ໂອ້ຍ ຊິມາຜູກແຂນເອົາເດີຊັ້ນເດີ. ນ້ອງຈູແຈຄັບຜົມ ເອົາມາຊື້ຊ່ອຍຜູ້ສາວເພິ່ນເດີ ລຸງປີເຕີ. ໂອ້ຍ ນີ້ເຄື່ອງຄັນ ເຄື່ອງຄັນເພິ່ນ ເຄື່ອງຮີດ. ອັນນີ້ເຂົາເອີ້ນຫຍັງນີ້ນະ ເຄື່ອງຮີດບໍ? ແມ່ນ. ບໍ່ແມ່ນເຄື່ອງບີບ ເຄື່ອງລີດອ້ອຍ. ເຄື່ອງລີດອ້ອຍ ເຄື່ອງລີດອ້ອຍ ເຄື່ອງລີດອ້ອຍໄດ໋. ເຄື່ອງລີດອ້ອຍພີ່ນ້ອງ. ແມ່ນ. ເຄື່ອງເທົ່າໃດ? ຈົນແຫ້ງເລີຍເນາະ. 7 ລ້ານກີບ. 7 ລ້ານ. ເຄື່ອງລະ 7 ລ້ານກີບ. ພີ່ນ້ອງ ເຄື່ອງ 7 ລ້ານເດີ ບໍ່ໄດ້ແມ່ນ 7 ລ້ານບາດຄັບຜົມ 7 ລ້ານກີບຄັບຜົມ. ລ້ານໜຶ່ງກໍປະມານ 1,500. ຄັບ. ເອີ ໂອ້ 7 5 35 ໝື່ນ ໝື່ນກວ່າບາດ. 10,500 ບໍ? ມັນໝື່ນກວ່າບາດ. ໝື່ນກວ່າບາດ. ກໍບໍ່ແພງປານໃດເນາະ. ແມ່ນ ສ່ວນມາກຊິເປັນເຄື່ອງທາງຫວຽດນາມ. ອ້າຍລືມຊື່ລາວແລ້ວເດ້ ລາວຊື່ຫຍັງເກາະ? ນ້ອງຝົນບໍ? ຮະ? ລາວຊື່ຫຍັງ? ນ້ອງຝົນບໍ່ ຫຼືນ້ອງຫຍັງ? ນ້ອງຈຸບແຈງເນາະ. ນ້ອງຈຸບແຈງ ນ້ອງຈຸບແຈງ ຂໍຖາມອີກໜ້ອຍໜຶ່ງ ເຈົ້າໄປກິນອີ່ຫຍັງມາ ແຂນເຈົ້າຄືຂາວແທ້? ຮະ? ເຈົ້າທາຄຣີມບໍ່ ຫຼືໃດ? ຍັງບໍ່ໄດ້ທາ. ຍັງບໍ່ໄດ້ທາ. ເຄີຍໄປໄທຢູ່ບໍ່ຄັບ? ເຄີຍໄປ ຢູ່. ເຄີຍໄປ ເຄີຍໄປຢູ່ຫວ່າງໃດ? ກຸງເທບ. ອ້າຍຄືບໍ່ເຫັນເຈົ້າ? ໂອ້ ອ້າຍຄືບໍ່ເຫັນເຈົ້າ? ອັນທີ່ເຈົ້າຍ່າງຢູ່ເທິງສະພານຫັ້ນແມ່ນບໍ່? ຮະ? ເອົາໝາກນາວໃສ່ນຳເດີ ເອົາໝາກນາວໃສ່ນຳ. ຂາຍຄູ່ມື້ບໍ່? ແມ່ນ. ອັນນີ້ບ້ານຫຍັງນີ້ນະ? ບ້ານນາໂພທ່າ. ຮະ? ນາບໍ່ທ່າ. ນາໂພທ່າ. ນາໂພທ່າ. ນາໂພທ່າ ຕ້ອງວ່ານາໂພທ່າ. ອໍ ບ້ານນາໂພທ່າ. ອັນນ້ຳອ້ອຍນີ້ກັບໜ້າເຈົ້າອັນໃດຫວານກວ່າກັນ? ນ້ຳອ້ອຍ. ເພິ່ນນະ ເອີຍ ເບົາເດດເວົ້າໜ້າລາວໄດ໋. ບໍ່ ເອີ ລາວຫວານໆເນາະ ດັງລາວກໍຄົມໆ ດັງລາວດູຄົມ. ຜູ້ໃດໄດ້ເປັນແຟນລາວຕ້ອງລະວັງໄດ໋ ມັນຊິບາດ ໜ້ານີ້ຫວາຍເບິດ. ໂອ້ຍ ລາວຫອມແກ້ມເຂົາຫັ້ນນະ. ເອີ ເທື່ອໜ້າພາຜູ້ບ່າວມາໃຫ້ເບິ່ງແດ່ເດີ ຢາກເບິ່ງວ່າໜ້າລາວບາດຢູ່ບໍ່ຫັ້ນນະ. ເອີ ເອົາ ຈຸບແຈງ. ໂດຍ. ອັນຜູ້ບ່າວທີ່ເວົ້າກັນນີ້ ກະວ່າຊິແຕ່ງມື້ໃດ? ຍັງບໍ່ຮູ້. ຍັງບໍ່ຮູ້ເນາະ ອຸບໄວ້ກ່ອນເນາະ. ແຕ່ວ່າເຂົາເວົ້າຈັ່ງຊີ້ໄດ໋ ອັນແຄ່ມັກກັນຊື່ໆ ຍັງບໍ່ໄດ້ແຕ່ງນີ້ ມີໂອກາດໄດ໋. ໂສດ ໂສດຢູ່ ໂສດຢູ່. ໂດຍ. ຮັບອ້າຍເດດພິຈາລະນາແດ່ເດີ. ຮັບໄວ້ບໍ່? ຮັບໄວ້ບໍ່? ຮັບ. ຫຍອກໆໆ ຮັບເນາະ. ຮັກແພງຄົນໄທຢູ່ບັດນີ້ນະ ເວົ້າດູ ຫັນໜ້າມານີ້. ຮັກແພງຄົນໄທ. ໂອ້ ເຄີຍໄປທຳງານຢູ່ໄທເນາະ. ເອົາອີກມຸກໜຶ່ງ ເອົານ້ອງຝົນ. ຈອກ ພີ່ນ້ອງ ຄົນລະຈອກ. ເອີ ໂອ້ ເພິ່ນເອົານ້ຳປັ່ນນັ້ນ. ເອົານ້ຳປັ່ນວະ. ເປັນຕາແຊບເນາະ. ໂກໂກ້. ແຊບເນາະ. ເອີ ຜູ້ສາວກໍງາມ ໜ້າກໍຫວານ ນ້ຳອ້ອຍກໍຫວານ. ຫວານເລີຍ. ໂອ້ ລາວໝັ້ນອີ່ຫຼີພີ່ນ້ອງ. ຢູ່ບ້ານນີ້ແຫຼະ ຢູ່ບ້ານຫາກັນບໍ່ເຈີບໍ່ ຊື້ມານຳກິນນີ້. ຮະ? ຢູ່ບ້ານນີ້ເກາະ ບ້ານນາໂພທ່າ. ນາຜົວທ່າ. ນາໂພທ່າ. ນາໂພທ່າ ນຶກວ່ານາຜົວທ່າ. ອັນນີ້ຫວານກວ່າອີກນີ້. ແມ່ນ. ເອີ ເອົ້າ ໝໍນ້ອຍໆ ເຮັດຫຍັງບາດນີ້? ດຸໝັ່ນຄັບຜົມ ພີ່ນ້ອງນະຄັບຜົມ. ພົບພໍ້ຜູ້ສາວງາມອີກແລ້ວ. ອີກແລ້ວບໍ່? ມາລາວບາດໃດໄດ້ເຈີຕະຫຼອດເລີຍພີ່ນ້ອງເອີຍ ເພາະວ່າມີທຸກຫົວລະແຫງ. ເອີ ຜູ້ສາວງາມນະ ຢູ່ບ້ານນອກບ້ານນາເນາະ ນ້ອງຝົນເນາະ. ນ້ຳປັ່ນບໍ່ເອົານ້ຳແຂງໄດ້ບໍ່? ບໍ່ໄດ້. ເອົ້າ ຊື້ນ້ຳປັ່ນເນາະ. ເອົານ້ຳຊື່ໆ ບໍ່ປັ່ນບໍ່ໄດ້ບໍ່? ເອົານ້ຳປັ່ນ. ວ້າວ ວາວ ເລີຍເນາະ ມັນປັ່ນເນາະ. ແວ່ຊື້ນ້ຳກິນຈັກຄາວເດີພີ່ນ້ອງເດີ. 18 ປີປາຍ. ອັນນີ້ເປັນເຂດເມືອງຫຍັງນ້ອງ ນ້ອງແຈງ? ເມືອງທ່າແຂກ ເມືອງທ່າແຂກ ແຂວງຄຳມ່ວນ. ບໍ່ແມ່ນໜອງບົກເນາະ? ບໍ່ແມ່ນ. ມຸ່ງໜ້າສູ່ໜອງບົກນີ້ປະມານຈັກຫຼັກ? 15 ຫຼັກ. ໂອ້ ອອກມາໄກ ຍັງເປັນເມືອງທ່າແຂກຢູ່ບໍ່ນີ້? ໂອ້ ເມືອງທ່າແຂກຢູ່. ຂະໜາດມາໄກປານນີ້ນະພີ່ນ້ອງ. ແມ່ນໆໆ ເປັນທ່າແຂກຢູ່ເດ້ ຍັງບໍ່ທັນໄດ້ໄປໜອງບົກເນາະ. ເຂົ້າໄປໜອງບົກກ່ອນ ເຂົ້າໄປເນາະ. ກິນເຂົ້າກັບຫຍັງແຕ່ລະມື້ຄືງາມແທ້ນີ້? ຮະ? ເຂົ້າກັບຄອບຄົວ. ເຂົານີ້ ຮະ? ໃຫ້ຟັງແຜວຂອງລາວນະ. ໄຫນ? ໂອ້ ຟັນຂາວເນາະ. ສັງເກດດີເນາະເຈົ້າເນາະ. ສັງເກດຄັກ ໃຫ້ເບິ່ງຄັກເບິ່ງແນ່ເດ້. ເຂີນນະຄັກ. ສິວໃນດັງລາວຫັ້ນເປັນມື້ເຊົ້ານີ້. ຄືຕຽວກວ່າລາວຊະນີ້ແມ່. ໂອ້ ເຮົາສູງ 18 19 ປີຄັບຜົມ ຜູ້ງາມ. ສົມກັນຢູ່ບໍ່ນີ້? ແພງ. ຮະ? ຫຍອກລາວ ໃຫ້ລາວໄຫ້ຫຼາຍໆ. ຖ້າລາວເຂີນນີ້ລາວຊິໄຫ້ຫຼາຍໆ ພີ່ນ້ອງ. ໄມ້ເຄ່ຍບໍ່ນະ? ໄມ້ເຄ່ຍເພິ່ນ. ດຽວຊີມເບິ່ງກ່ອນເດີ ມັນຊິແຊບຫຼືບໍ່. ຄັບ ລຸງປີເຕີຊີມເບິ່ງກ່ອນເດີ. ນີ້ ຄັກເດ້. ຄືເຄັມແທ້ນີ້. ຮະ? ຫວານ. ບໍ່ແມ່ນມືຍັງບໍ່ລ້າງບໍ່? ລ້າງ. ຮະ? ໂອ້ຍ ແຊບ ແຊບອີ່ແມ່. ມື້ໜ້າຊິມາຊື້ຊ່ອຍເດີ. ໂອ້ຍ ຜູ້ໃດຜ່ານໄປຜ່ານມາກໍແວ່ມາຊື້ຊ່ອຍນ້ອງເພິ່ນເດີ ຢູ່ຂ້າງທາງຄັບຜົມ. ບ້ານຫາກັນບໍ່ເຈີ. ໂອ້ ບ້ານນີ້ເກາະ ບ້ານນາໂພທາ. ນາໂພທາ ນາໂພທາ ຄັບຜົມພີ່ນ້ອງ. ທາງເຂົ້າບ້ານເລີຍເນາະ. ເຊັນໄວ້ເດີ. ນ້ອງຝົນມາຈ່າຍເພິ່ນເດີ. ເອົາໃຫ້ນ້ອງຝົນລອງຊິມເບິ່ງເດີພີ່ນ້ອງເດີ. ເຫັນຈອກອັນ ໂອ້ ນ້ຳປັ່ນລາວຂວດ. ເອົາ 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 ໄດ້ເວົ້າເດັດເດີ. ເອົາ ນ້ອງຝົນເຈົ້ານີ້ ເອົາ ຫຼອດຄືອ່ອນແທ້. ຊິມເບິ່ງເນາະ. ລົດຊາດເປັນໄງ ລົດຊາດ? ເຄັມ ຈາງຈືດ ມັນ ນົວ. ຫວານ ຂອງຫວານ. ໂອ້ ມັນມີອັນໝາກອັນນັ້ນນຳ ໝາກຫຍັງວະ? ບໍ່ ມັນຕິດຄົກ ອັນມັນຫຍັງນະ? ນີ້ນະ ກິນເລີຍນີ້. ອັນນີ້ ໂອ້ ມັນມັນໆ ແມ່ນບໍ່? ແມ່ນ. ເອົາ ເຮົາຊິເດີນທາງຕໍ່ເດີພີ່ນ້ອງເດີ. ໄດ້ໄປເລີຍເດີ. ບາຍບາຍ ບາຍບາຍ. ນ້ອງປີເຕີ. ຄັບ. ຕອນນີ້ຮອດແລ້ວເດີ. ຮອດໜອງບົກ. ຮອດໜອງບົກພີ່ນ້ອງ ເປົ້າໝາຍແລກຂອງເຮົານະຄັບຜົມ. ຄັບຜົມ. ເຮົາຊິໄປແຈກຕາມຊົນນະບົດນະຄັບຜົມ ແຖວເມືອງໜອງບົກນີ້ແຫຼະຄັບຜົມ. ແຈກເສື້ອຜ້າສາກ່ອນນະຄັບຜົມ ແລ້ວເຮົາຈັ່ງໄປພົບພໍ້ກັບຜູ້ສາວລາວນະຄັບຜົມ ຄົນງາມ ຈັກຊິເປັນໃຜ ຕິດຕາມໄວ້ນະຄັບຜົມ. ເຮົາຊິຖ່າຍທອດບັນຍາກາດນະຄັບຜົມ ເຂົ້າເມືອງໜອງບົກ ແລ້ວກໍຊິລ້ຽວແຖວຕະຫຼາດນະຄັບຜົມ. ເຮົານີ້ກໍແລ່ນໄດ້ຄ່ອງໂຕຂຶ້ນ. ແມ່ນຄັບຜົມ ຫົນທາງເພິ່ນດີນະຄັບຜົມ. ອັນນີ້ຄືເມືອງໜອງບົກເດີພີ່ນ້ອງເດີ. ອັນນີ້ໜ້າຊິເປັນທີ່ວ່າການເພິ່ນບໍ່ນີ້ນະ? ໜ້າຊິແມ່ນຄັບ. ສຳນັກງານເມືອງໜອງບົກພີ່ນ້ອງ. ດີໆ ຄ້າຍໆກັບຄ້າຍທະຫານເນາະ ຄຸນລຸງປີເຕີ. ແມ່ນຄັບ. ໂອ້ ດີໆ ຈະເລີນນະຄັບຜົມ. ອັນນີ້ເປັນອຳເພີນະຄັບຜົມ ຫຼືວ່າເອີ້ນອີກແບບໜຶ່ງຄືເມືອງນະຄັບຜົມ. ເຮົາຊິລ້ຽວຊ້າຍນະຄັບຜົມ ເຂົ້າຕະຫຼາດເດີ ແມ່ນບໍ່? ແມ່ນຄັບ. ໂອ້ ລ້ຽວຊ້າຍກ່ອນເດີພີ່ນ້ອງເດີ. ຫາກິນເຂົ້າກິນນ້ຳກ່ອນເນາະຄັບ ຄຸນລຸງປີເຕີ. ຄັບຜົມ. ໄດ້ຂ່າວວ່າສາວຮ້ານຂາຍກາເຟ ຫຼືວ່ານ້ຳຊາງາມນະຄັບຜົມພີ່ນ້ອງ. ເຮົາຊິແວ່ເຂົ້າໄປຢ້ຽມໄປຖາມເບິ່ງເນາະ. ອັນນີ້ຢູ່ຂ້າງທາງນີ້. ນານຫຼາຍເດືອນແລ້ວ ລຸງປີເຕີບໍ່ໄດ້ມາ. ແມ່ນ ບໍ່ໄດ້ມາຫຼາຍເດືອນ. ຜູ້ສາວງາມນະພີ່ນະ. ມີເທວມີ ນີ້ ສະບາຍດີ. ປ້າ ສູນລວມຜູ້ສາວງາມພີ່ນ້ອງ ທາງພີ້ນະ. ເອົາ ນ້ອງຝົນລົງໄປດູ. ສູນລວມບໍ່ນີ້? ສູນລວມ. ເອົານ້ຳມານຳແດ່. ນ້ຳໃບບົວບົກ ແກ້ຊ້ຳໃນມີບໍ່? ມີ ນ້ຳຊາເໝືອນເດີມ ໃຊ່ໄໝປ້າ? ໄປ ລຸງປີເຕີລົງໄປເຮົາ. ກິນເຂົ້າກັບຫຍັງ? ໂອ້ ສະບາຍດີ. ຊິໄດ້ນ້ອງສາວຂ້ອຍນະ. ນ້ອງສາວເຈົ້າໄປເລາະເມືອງກຸງເທບນະ. ໂອ້ ໄປທຳງານແລ້ວບໍ? ໄປກຸງເທບແລ້ວ. ອັນນີ້ຮ້ານນີ້ມາແວະກິນປະຈຳ ຖ້າໄດ້ມານີ້. ອັນນີ້ແມ່ຫຼືວ່ານ້ອງສາວເອີຍ? ນ້າສາວ. ນ້າສາວ. ແລ້ວເປັນລູກຂອງແມ່. ດີເນາະ ມາທາງພີ້ມີແຕ່ຄົນໂສດ. ອັນຜູ້ທີ່ເທົ່າໃດ ອັນເມຍ. ເມຍ ຢ່າຖາມອອກກ້ອງແມ່ ຂ້ອຍເຂີນ. ຂໍໂທດຊະ ຂໍໂທດ. ໂອ້ ຕຳບັກກ້ວຍກໍມີພີ່ນ້ອງຄັບພີ່. ລຸງປີເຕີ ຕຳບັກກ້ວຍໃຫ້ແດ່ນີ້ນະ. ເອົາຕຳບັກກ້ວຍໃຫ້ບ່າວເດດແດ່. ເຮົາສັ່ງອັນນ້ຳຫວານ ຄົກດຽວ ໄວ້ເນາະ. ແມ່ນ ລາວຊິຊື້ຕອນນີ້ບໍ່ຕຳ ພີ້ ບໍ່ທັນຕຳ. ຂອງແຊບມາຢູ່ພີ້ ລົດຊາເລັງນີ້ນະ. ຕຳບັກກ້ວຍນີ້ ໄປຊ່ຳໃດກໍ ໄປທາງໃດກໍບໍ່ວິດ ອັນຕຳບັກຫຸ່ງ ຕຳບັກກ້ວຍເດີ ແຕ່ບໍ່ໃສ່ກ້ວຍ. ໃສ່ຫຍັງລະ? ໃສ່ຫົວໃຈ. ຂ້ອຍມີແຕ່ໃສ່ໂຄກ. ເວົ້າຫຍອກແມ່ຄ້າ. ໂອເຄຈ້າ. ເອົາເດີ ຕຳບັກກ້ວຍ ໃສ່ພິກໜຶ່ງໜ່ວຍ. ໃສ່ເຜັດໜ້ອຍດຽວ. ໄມ່ໃສ່ແປ້ງນົວ. ໃສ່ນ້ຳຕານ. ໃສ່ແຕ່ນ້ຳຕານ. ໃສ່ນ້ຳຕານ ຖືກຕ້ອງ. ມື້ນີ້ແຫຼະ ຫວານໆ ຊິບໍ່ແຊບ ບໍ່ໃສ່ແປ້ງນົວ. ມື້ນີ້ຫາຫວານໆ ບໍ່ແຊບລະຕຳ ເພາະວ່າບໍ່ໃສ່ ກິນນຳແດ່ ກິນນຳແດ່. ເປັນຫຍັງ? ຮະ? ໂອ້ຍ ໝົດແລ້ວ. ສັ່ງບໍ່ໃສ່ແປ້ງນົວ. ແຊບຄືເກົ່າ. ບໍ່ຈັກ ບໍ່ຈັກ. ບັກເຜັດກໍໜ່ວຍດຽວເຮີ້ຍ. ບັກເຜັດໜ່ວຍດຽວ ອີ່ແມ່ເອີຍ. ເອີຍ ບໍ່ແມ່ນອີ່ແມ່ເຮີ້ຍ ເວົ້າຜິດ. ບໍ່ເປັນຫຍັງ ພີ່ສາວ. ໂອ້ ເອົາມາເດີ ລົດເດັດໆ ແຊບໆ ນະຄັບຜົມ. ແຊບໆ ບໍ່ໃສ່ແປ້ງນົວ ກູບໍ່ມີປັນຍາສູ. ສະແດງວ່າເພິ່ງແປ້ງນົວເນາະເຈົ້າເນາະ. ອ້າວ ຂອງແຊບເນາະ. ໂອເຄ ບັກເຜັດກະໜ່ວຍ. ອັນນີ້ເປັນຕະຫຼາດ ຊື່ວ່າຕະຫຼາດແນວໃດ? ຕະຫຼາດໜອງບົກ. ຮະ? ໜອງບົກ ຕົ້ນໂພຂອງສະຫວັນ. ຕະຫຼາດໜອງບົກ ຕົ້ນໂພ ຕະຫຼາດຕົ້ນໂພ ເມືອງໜອງບົກ ພີ່ນ້ອງ. ເຮົາຊິເຂົ້າໄປເລາະຊົມເບິ່ງຈັກໜ້ອຍເນາະ. ມາເລາະຊົມເສື້ອຜ້າ ຜູ້ສາວງາມນະຄັບຜົມ. ຂາຍທຸກຢ່າງເລີຍນະຄັບພີ່ນ້ອງ. ນາລິກາກໍມີ ສ້ອຍແຫວນເງິນທອງມີໝົດນະຄັບຜົມ. ຜູ້ສາວກໍມີ ນ້ອງຝົນທາງພີ້ນະ. ສະບາຍດີ. ຂາຍຫຍັງນໍ? ໂອ້ຍ ຜູ້ສາວຄືຊິລຳບາຍສີຄືກາງໜ້າບໍ? ງາມເນາະເສື້ອຜ້າ. ບໍ່ໄດ້ໄປຮຽນບໍ່ນີ້ນະ? ຍັງບໍ່ຮອດຍາມເນາະ. ເອົ້າ ບໍ່ລົບກວນແລ້ວ. ອາຍ ຕະຫຼາດເພິ່ນກະໃຫຍ່ຢູ່ໃດເນາະ. ສະບາຍດີ. ຂາຍດີຢູ່ບໍ່ຊ່ວງນີ້ນະ? ໄດ້ເລື້ອຍໆ. ໂອ້ ຢູ່ຮ້ານຫຍັງອັນນີ້ນະ? ຂາຍເງິນບໍ? ແມ່ນ. ຂາຍເຄື່ອງເງິນ. ຂາຍແພງຢູ່ບໍ? ບໍ່ແພງ. ຊື່ຫຍັງອັນນີ້ນະ? ຊື່ມາຍ. ຊື່ມາຍ. ເປີດຕະຫຼອດ. ແມ່ນ. ເປີດຈັກໂມງຮອດຈັກໂມງ? ຕອນເຊົ້າ 6 ໂມງຮອດ 6 ໂມງແລງ. ໂສດຢູ່ບໍ່ນີ້? ໂສດ. ໂສດ. ອັນນີ້ເຜົ່າຫຍັງ? ພີ່ນ້ອງເອີຍ ມາແຊວຜູ້ສາວ ມາຊື້ເຄື່ອງຊື້ຂອງຊ່ອຍເພິ່ນແດ່ເດີນະຄັບຜົມ. ລາວນີ້ບໍ? ແມ່ນ. ນຶກວ່າຄືອອກອັນຫວຽດນາມເນາະ ຂາວ. ລາວຂາວ. ອາກາດເປັນໃດທາງພີ້ນະ? ຮ້ອນ. ຮ້ອນເນາະ. ອັນນັ້ນແອປະກົບຂ້າງຢູ່ເນາະ ອັນນັ້ນເນາະ. ອ້າຍໄປເລີຍເດີ. ອັນນີ້ສ້ອຍເງິນນະຄັບຜົມ. ພວກເງິນແທ້ໆນະຄັບຜົມ ເງິນຄຸນນະພາບຕ້ອງ ສປປ ລາວ. ແມ່ນ. ຢູ່ໄທມັນບໍ່ຄ່ອຍມີ. ໄປເລີຍເດີ. ບາຍບາຍ. ເກັບຊົມບັນຍາກາດນະຄັບຜົມ ເລາະສອງຂ້າງທາງນະຄັບຜົມ. ຂາຍສ້ອຍ ຂາຍແຫວນ ຂາຍເງິນ ຂາຍຄຳ. ສະບາຍດີ. ອັນນີ້ກໍຜູ້ສາວຄືກັນ. ຜູ້ສາວເກົ່າ. ຜູ້ສາວເກົ່າ ຜູ້ສາວມືສອງ. ຜູ້ສາວມືສອງ. ຂາຍຫຍັງນໍ? ຂາຍເຄື່ອງເງິນ ເດີ. ເຄື່ອງເງິນຮ້ານຫຍັງນີ້ນະ? ຊື່ຮ້ານວ່າໃດ? ຮ້ານອັນນະ ແມ່ສີສຸພັນເດີ. ແມ່ສີສຸພັນ. ໂດຍ. ໂອ້ ຍັງງາມຢູ່ ເງິນງາມໆເດີ ນີ້ເດີ ນີ້ເດີ ນີ້ເດີ. ເສັ້ນ ເຫຼືອງສວຍໆຢູ່ເນາະ. ເສັ້ນນີ້ລາຄາເທົ່າໃດ? ເສື້ອລາວ ຂອງເດັກນ້ອຍນີ້. ອັນໃດ? ນີ້ນ້ອງຝົນນີ້ນະ. ເງິນເດັກນ້ອຍ. ເອົາບໍ່ ຊິຊື້ໃຫ້ຈັກເສັ້ນນີ້. ເອົາຢູ່. ນີ້ບໍ່? ເທົ່າໃດ? ຕົວນີ້ເສັ້ນໜຶ່ງ 400 ລະ. ອໍ 400 ບາດ. ຂາຍເປັນເງິນບາດບໍ? ແມ່ນ ເງິນບາດ. ຂາຍທັງກີບທັງບາດ. ຈ່າຍເປັນເງິນກີບກໍໄດ້. ເປັນເງິນໃນນີ້ມັນບໍ່ໄດ້ຫຼອກໃດ. ແມ່ນ. 400 ມັນກໍ 200,000 ນ້ອງຝົນ. ແມ່ນ. 200,000 ປາຍ. ໄດ້ເທີນໄດ້ອີກເດີ ຕົວນີ້ເດີ. ໂອ້ ຮັບຊື້ ເງິນແທ້ໆເລີຍ. ແມ່ນໆ 96. 99 ກໍແມ່ນ. 99. ແຕ່ມັນເປັນເງິນງາມ ຊິງາມ. ຄັບ ເອົາມາຊື້ຊ່ອຍເພິ່ນເດີ. ຢູ່ໄທກໍມັກມາຊື້ນຳຫຼາຍໆ. ເອົາບອກແມ່ ບອກໃຫ້ເພິ່ນມາຊື້ແມ່. ມັນມາຊື້ເດີ ເງິນງາມໆ. ຮ້ານຢູ່ບັງໃດ? ຮ້ານຢູ່ບັງໃດ? ຮ້ານຢູ່ຕະຫຼາດເມືອງໜອງບົກເດີ ຕົ້ນໂພເມືອງໜອງບົກ. ທາງເຂົ້າເລີຍເນາະ. ຮ້ານທີສາມ. ທາງເຂົ້າໄດ້ເລີຍ ຮ້ານທີສາມເລີຍ. ໂອເຄ ຂອບໃຈເດີ. ເອົາ ມັນໝານ ມັນໝານ. ໂດຍໆ ຂອບໃຈ. ໂອເຄ ໂອເຄ ບາຍບາຍ. ງາມເນາະ. ນີ້ຄັບຜົມ ອັນນີ້ຄືມິດຕະພາບອັນດີງາມນະຄັບຜົມ ບໍ່ວ່າໄທ ບໍ່ວ່າລາວນະຄັບຜົມ. ເພິ່ນຄຸຍດີລົມດີນະຄັບຜົມ ເວົ້ານົວຫົວມ່ວນກັນນະຄັບຜົມ ອັດທະຍາໄສດີມາກໆ. ເສື້ອຜ້າກໍມີໂຕງາມເດ້. ເສື້ອຜ້າກໍມີໂຕງາມໆຫຼາຍ. ແມ່ນ ທັນສະໄໝທັງໝົດເລີຍ. ເອົາຮອດຕະຫຼາດ ເຮົາກໍແວ່ມາເບິ່ງຈັກໜ້ອຍ. ດຽວຊິພາໄປເບິ່ງນະຄັບຜົມ ຜູ້ສາວຢູ່ຕະຫຼາດນີ້ງາມສ່ຳໃດເນາະ. ອັນນີ້ ສະບາຍດີ. ຂາຍຫຍັງນໍນີ້ນະ? ຂາຍເສື້ອຜ້າ. ອໍ ເສື້ອຜ້າໄວລຸ້ນ ແຟຊັນ. ເລີ່ມຕົ້ນໂຕເທົ່າໃດ? ເລີ່ມຕົ້ນ ຮະ? ໂຕເທົ່າໃດ? ຮະ? ນີ້ເສື້ອໄວລຸ້ນແບບນີ້ໆ ບ່າວເດດນີ້ນະ. ໂຕລາຍໆຂາວໆນະບໍ່ມີເນາະ. ໂອ້ ລາວງາມເນາະ ຜິວພັນດີນ້ອງຝົນ. ປ້າ ດຽວໆໆ ຊື່ວ່າໃດນີ້ນະນ້ອງຫຼ້າ? ຊື່ນ້ຳຫວານ. ສົງການນີ້ເຈົ້າໄປຫຼິ້ນໃສສົງການ? ຮະ? ອ້າຍຊິຊື້ເສື້ອຊ່ອຍນີ້ມາ. ຮະ? ນ້ອງຝົນ ນ້ອງຝົນ ເຫັນຄົນງາມແລ້ວນີ້ນະ. ຮະ? ຮະ? ຂາຍຄຳ ຄຳແທ້ບໍ່ນີ້ນະ? ໂອ້ ຄຳ ຮະ? ຄຳປອມ. ອັນເທົ່າໃດ? ໂອ້ ແສນປາຍພຸ້ນລະ. ເຈົ້າຊື່ຫຍັງນີ້ນະ? ຮະ? ຕົກໃຈ. ເຈົ້າຊື່ຫຍັງ? ຊື່ຈີ. ອ້າຍບ່າວເດດນະຄອນພະນົມ. ບໍ່ ເຈົ້າຢູ່ນະຄອນພະນົມ. ແມ່ນ. ມາເລາະ ມາເລາະ. ກະເປົາເຈົ້າງາມເນາະ. ຄົນຂາຍກໍງາມ. ບອກຄົນບໍ່ຊື້ຫຼາຍໆເດ້. ບອກແມ່ ບອກເອົາ ບອກເອົາ. ຝັ່ງໄທຫາບໍ່ຊື້ຫຼາຍເດ້. ຊື່ໃດໆເກາະ? ຊື່ຈີ. ຊື່ຈີ. ອ້າຍຊື່ໂຈເດີ. ຈໍຈານຄືກັນ. ຂາຍຫຍັງແດ່? ເວົ້າແມ ເວົ້າ ລອງເວົ້າມາແມ. ໂອ້ ມີຫຍັງແດ່? ໄລ່ມາດູ. ຂາຍກະເປົາ ຂາຍເຄື່ອງປະດັບ ຂາຍກະເປົາ ແວ່ນຕາ. ແວ່ນຕາ. ໂອ້ ຂ້ອຍກົດອີ່ຫຍັງອັນນີ້? ກົດໂທທີບເຈົ້າ ໄອ້ໃໝ່ເຈົ້າໄດ້ນີ້ນະ. ອັນນັ້ນຈະບໍ່ໃຫ້ເຮົາຈັບ. ນີ້ເບາະ ນີ້ນະເບາະ. ແວ່ນຕາ ກະເປົານີ້ນະ ມີໝົດທຸກຢ່າງເນາະ ນ້ອງຈີເນາະ. ນ້ອງຈີຫຼືຈີ? ຈີ. ຈິ. ອາຍຸເທົ່າໃດແລ້ວ? 20 ແລ້ວ. 20 ແລ້ວ. ໂອ້ ໄດ້ຂ່າວວ່າຍັງໂສດຢູ່ເດ້ນີ້. ແມ່ນສະບາຍ ເປັນມາແຕ່ໃສ? ງາມເດີ. ຊົນເຜົ່າຫຍັງ? ລາວລຸ່ມ. ລາວລຸ່ມ. ເປີດຈັກໂມງຮອດຈັກໂມງ? 7 ໂມງຫາ 5 ໂມງແລງ. 7 ໂມງຫາ 5 ໂມງແລງ ມາພົບພໍ້ເຈົ້າໄດ້ເລີຍ. ມາຊື້ເຄື່ອງຊ່ອຍ ມາພົບລອຍຍິ້ມງາມໆເນາະ. ເຈົ້າຫຼິ້ນຂອງບໍ່ນະ? ຫຼິ້ນວິຊາບໍ່? ບໍ່ແຫຼະ. ຮະ? ບໍ່. ໂອ້ ພີ່ນ້ອງ ອໍ ເປັນຂອງດີໄດ໋ນີ້ນະ. ເອົາມາແຕ່ໃສນະ? ບໍ່ຮູ້ ເປັນຂອງເອື້ອຍ. ຂອງເອື້ອຍ. ອາຍຸເທົ່າໃດແລ້ວ? 20 ແລ້ວ. 20 ເນາະ. ບໍ່ເຖົ້າດອກ. ອັນນັ້ນກໍ 20 ຄືກັນ ທາງຫຼັງເຈົ້ານະ ສາວເຫຍື່ອສາວໃຫຍ່. ງາມ ສາວຄືງາມ. ງາມ ເຈົ້າກໍງາມຄືກັນເນາະ. ຮຽນຈົບ ມ.ໃດ? ອ້າຍຂໍຖາມແດ່. ມ.7. ດຽວອ້າຍໄປກ່ອນເດີ. ເອົາ ຝາກບອກພີ່ນ້ອງເທື່ອໜຶ່ງ. ເອົາ ໃຫ້ເຈົ້າເວົ້າເອງນີ້ນະ. ຢ່າລືມມາຊື້ເຄື່ອງຊ່ອຍແດ່ເດີ. ຢ່າລືມໄປເບິ່ງຮ້ານປ້າເຮົາແດ່ເດີ. ຢູ່ຫວ່າງໃດ? ໃນຮ້ານທຳອິດເລີຍ. ຮ້ານທຳອິດເລີຍ. ຮ້ານຂາຍເງິນ. ໄປສຳພາດລາວໂລດ. ໂດຍ ໂດຍ. ບອກໃຫ້ຄົນມາຊື້ເຄື່ອງນຳລາວຫຼາຍໆ. ໄປເລີຍເດີ ຈີຈີເດີ ໄປເລີຍເດີ. ດຽວນີ້ແຮ່ງງຽບ ເດີ. ອ້າຍໄປເລີຍເດີ. ເອົາ ພີ່ນ້ອງ ຝາກບອກທາງ FC ທາງໄທພຸ້ນແຫຼະເນາະ. ມາຊື້ເຄື່ອງຊ່ອຍນ້ອງຈີຈີເພິ່ນ ຊື້ສ້ອຍຄຳໄປໃຫ້ຜູ້ສາວທາງໄທ ຫຼືວ່າຊື້ໃຫ້ເຈົ້າຂອງຮ້ານນີ້ກໍໄດ້. ເພິ່ນຍັງໂສດຢູ່ເດີພີ່ນ້ອງເດີ. ບາຍບາຍ. ບໍ່ໄດ້ແລ້ວເຮົາ. ເອົາ ເຮົາບໍ່ໄດ້ມີໃຜໃດ. ຈີຈີ ໄປເລີຍເດີ. ຢູ່ລາວນີ້ຕ້ອງຈັບມືໃດ. ເວົ້າມືລາວຄືໜຸ່ມແທ້ ນ້ອງຝົນ. ຈັບມື ເປັນຄົນລາວ ຄົນໄທມັນຕ້ອງຈັບມືກັນ. ນ້ອງຝົນ. ໂອ້ ເຈົ້າຄືເວົ້າກັບອ້າຍແບບນັ້ນ? ອັນນີ້ຄືທຳນຽມນະ. ເປັນທຳນຽມ shake hand. Shake hand. ເຂົາຮຽກວ່າເຊື່ອມສຳພັນ. ຄືນີ້ ເອົ້າ ຂໍອະນຸຍາດອະທິບາຍເລີຍນະ. ອະທິບາຍ ອະທິບາຍ. ການຈັບມືນີ້ນະຄັບ ຈັບໄດ້ທັງຜູ້ຊາຍແລ້ວກໍຜູ້ຍິງ. ເຂົ້າໃຈ. ແຕ່ຖ້າຜູ້ຍິງບາງທ່ານ ເຂົາອາດຈະສະຫງວນຕົວ ແລ້ວກໍເຂົາກໍຈະ ເຂົ້າໃຈ ເຂົ້າໃຈ. ເຂົາກໍຈະ ເຂົາຈະຖອຍຫຼັງໄງ ເຮົາກໍບໍ່ຕ້ອງຈັບ. ໂອ້. ແຕ່ຖ້າເກີດເພິ່ນບໍ່ ບໍ່ແມ່ນໃຫ້ຈັບຢ່າງອື່ນບໍ? ບໍ່ ຖ້າເພິ່ນບໍ່ຖືຕົວຄືຈັບໄດ້. ໂດຍ. ໄມ່ຜິດກະຕິກາ ເພາະ ແບບນີ້ ແບບນີ້ ນີ້ ຈັບໄດ້ແບບນີ້ນະ. ຈັບໄດ້ ອັນນີ້ຄືເພິ່ນບໍ່ໄດ້ວ່າຫຍັງ. ແຕ່ມືລາວໜຸ່ມ ແຕ່ບາງຄົນນີ້ຄືເພິ່ນມີຄອບຄົວແລ້ວ ເພິ່ນ ມືລາວໜຸ່ມນີ້. ລຸງປີເຕີ. ຮະ? ໜຸ່ມກໍບໍ່ຕ້ອງດົມ ມັນບໍ່ສາມາດຕອບໄດ້ວ່າມັນໜຸ່ມຫຼືບໍ່ໜຸ່ມ. ໂອ້ ຕ້ອງເອົາສຳຜັດ. ນຶກວ່າດົມ ນຶກວ່າດົມກ່ອນ. ອາຍຸຈັກປີລະ? 20 ລະ ຕອບ ແທ້ວະ? ຕອບອ້າຍ ບໍ່ໄດ້ຕອບລາວ. ຄົນລະສອງ. ໃຈເຮົາຕົງກັນເດ້ ສີແຂ້ວເຮົາກໍຍັງສີຄືກັນເລີຍ. ໂອ້ ວາສະໜາເຮົາຊິບໍ່ໄດ້ມາພໍ້ກັນເນາະ ນ້ອງຈີຈີເນາະ. ເມຍເຈົ້າຫາຍເດີ. ແໝ ຢ່າເວົ້າເຖິງເມຍບໍ່ໄດ້ບໍ່? ລາວເປັນຕາແພງອີ່ຫຼີໃດ໋ນີ້ນະ. ຜົມເວົ້ານະ. ນາງເອກ ເປັນນາງເອກໄດ້ຢູ່ບໍ່? ນາງເອກຫຍັງ? ເວົ້າເດ້ ນະຄອນພະນົມ. ອ້າຍບໍ່ໄດ້ເຮັດ ອ້າຍບໍ່ໄດ້ເຮັດ MV ໄດ໋ ເຮັດ AV. ບໍ່ໄດ້ເຮັດ MV ອ້າຍເປັນ AV. ໂອ້ຍ ເຈົ້າ ບໍ່ຈັກອີ່ບໍ່? ໄດ້ລະບໍ່ພະເອກ? ເອົາ ເຈົ້ານີ້ ຫາເວົ້າໄປທົ່ວທີບ. ໄປກິນຕຳບັກກ້ວຍເນາະອ້າຍ ໄປ. ກິນເຂົ້າລະບໍ່? ທາງນອກໄປ. ກິນກັບ ໄປ. ໂຕເທົ່າໃດນີ້? ຊ່ອງບ່າວເອກບໍ? ບ່າວເດດ ບ່າວເດດ ນະຄອນພະນົມເດີ. ນ້ອງຊື່ຫຍັງເກາະ? ຊື່ນ້ຳຫວານ. ນ້ຳຫວານ. ໂອ້ຍ ບໍ່ວ່າແຕ່ຊື່ແລະໜ້າກໍຫວານ. ບໍ່ສູ້ສີຜິວທຽບເລີຍ. ຢືນເບິ່ງດູຫານ້ອງຝົນ ເອົາແຂນແທກກັນດູ. ອາຍລາວໄດ໋ນີ້ນະ. ປາດ ສະມາຂາວແທ້ນີ້ນະ. ໄປກິນຫຼອດໄຟມາບໍ? ຮະ? ໄປກິນຫຼອດໄຟມາບໍ? ລຸງປີເຕີ ມາເບິ່ງຜູ້ສາວງາມນີ້ນະ. ໄດ້ຍິນຫຼອດໄຟ ຫຼອດໄຟ. ລາວກິນຫຼອດໄຟມາ. ມາເບິ່ງຜິວພັນລາວນີ້ນະ. ກິນຫຼອດໄຟ. ແມ່ນ ນ້ອງນ້ຳຫວານ. ນ້ອງນ້ຳຫວານ. ຊື່ລາວນ້ອງນ້ຳຫວານ. ອໍ ສະເພາະໝົດຕຶກຢູ່ນີ້ນະ. ແມ່ນ. ມາ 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 ຂາຍໃຫ້ອ້າຍແດ່ໂຕໜຶ່ງ. ເສື້ອລາວງາມ. ນີ້ເດ ກາງເກງນີ້ໂຕເທົ່າໃດນີ້ນະ? ໂຕນີ້ 180,000. ຂອງແມ່ຍິງຫຼືຜູ້ຊາຍ? ຂອງຜູ້ຊາຍ. ຂອງຜູ້ຊາຍ. ຜູ້ຊາຍກໍໃສ່ໄດ້ບໍ່? ໄດ້ ຂອງຜູ້ຊາຍ. ໂຕໃຫຍ່ສ່ຳອ້າຍມີບໍ່? ບໍ່ມີ ມີແຕ່ປະມານ ໃສ່ໄດ້ຂາດຽວ. ລາວເຂີນຕອນນີ້ນະ ລາວເຂີນ. ໂອ້ຍ ນ້ອງນ້ຳຫວານບໍ່ເຂີນດອກ. ເສື້ອເດ ໂຕເທົ່າໃດນີ້ນະ? ພໍແລ້ວ ພໍແລ້ວ ພໍແລ້ວ. ບໍ່ ເສື້ອໂຕເທົ່າໃດ? ລາວງາມເດ້. ໂຕນັ້ນ 180,000. 180,000. 150,000 ໄດ້ບໍ່? ຕໍ່ຜູ້ສາວ. ປາດ ໂພດສະດອກ. ເອົາມາໂຕໜຶ່ງມາ. ເອົາສີຂາວບໍ່? ຕໍ່ຄືຫວຽດເນາະ. ເອົາສີຂາວຫຼືສີດຳ? ກວ່າອີກ. ອ້າຍນີ້ກວ່າຮອດຫວຽດນາມໄດ໋. ອ້າຍເປັນລູກເຈັກປະສົມ ປະສົມຫວຽດນາມ ແລ້ວກໍປະສົມໄທ ປະສົມອີສານ ປະສົມລາວ. ຫຼາຍປະສົມ. ດີແຕ່ບໍ່ເຄິ່ງບົກເຄິ່ງນ້ຳ. ເຈົ້າລະວັງເດີ ລາວເຄິ່ງບົກເຄິ່ງນ້ຳນຳລະຕາຍເດ້. ເອົາສີດຳນີ້ບໍ? ໄຊສ໌ S ອັນນີ້ມັນນ້ອຍ. ອັນນີ້ສົ່ງຜູ້ຍິງຜູ້ຊາຍນີ້ນ້ອງ? ຜູ້ຊາຍ. ລຸກນະແມ່ ມາເອົາເສື້ອໃຫ້ອ້າຍໂຕໜຶ່ງ ໄຊ L. ໂຕໃດ ໂຕໃດ? ເສື້ອແຂນຍາວນີ້ກໍງາມ. ມາໂຕໜຶ່ງ ມາ ຫວານ. ໂຕໃດ? ຂໍຖາມແດ່ຄຳດຽວ ອ້າຍຊິຊື້ໃຫ້. ໂສດຫຼືບໍ່ໂສດ? ມີແຟນແລ້ວບໍ່? ຍັງບໍ່ມີ. ຍັງບໍ່ມີເນາະ. ອ້າວ ຢາກໃຫ້ເອີ້ນຜູ້ບ່າວທາງໄທນະຄັບຜົມ ມາຊື້ເສື້ອຊ່ອຍເພິ່ນ. ຢູ່ຮ້ານຢູ່ລະຫວ່າງໃດຮ້ານ? ຢູ່ຊອຍກາງ. ຢູ່ຊອຍກາງ ຊອຍກາງ ໃກ້ເຄື່ອງສຳອາງເລີຍ. ຕະຫຼາດເມືອງໜອງ ຕະຫຼາດເມືອງໜອງບົກ ແຂວງຄຳມ່ວນ. ຕະຫຼາດຫຍັງວ່າ ໂພຫຍັງນະເຂົາເອີ້ນ? ຕະຫຼາດຕົ້ນໂພ ຕະຫຼາດຕົ້ນໂພເນາະ. ເຈົ້າຢູ່ບ້ານນີ້ເລີຍບໍ່? ແມ່ນໆ. ນ້ອງຝົນເລືອກມາໂຕໜຶ່ງ ດຽວບ່າວເດດຊິຊື້ຊ່ອຍເພິ່ນ. ໂຕໜຶ່ງ ໂຕໜຶ່ງ ໂຕໜຶ່ງ. ສີຜົມລາວງາມອີ່ຫຼີນີ້ນະ. ໄປເຮັດຢູ່ຮ້ານໃດ? ຂອງແທ້ໄດ໋ ບໍ່ໄດ້ເຮັດໄດ໋. ເຮັດຢູ່ແຖວໆນີ້. ຂອງແທ້ ແຫຼະ. ລູກເຄິ່ງບໍ່? ລູກຊອດ. ໂອ້ຍ ຄືສະແດງວ່າຄືກັນກັບບ່າວເດດເລີຍ. ຊອດໃຕ້ຊອດເໜືອໄດ້ນີ້ນະ. ບ່າວເດດກັນລູກເຄິ່ງໄທ ຫວຽດນາມ ຈີນ. ອັນນີ້ສາວຊຳເໜືອບໍ່ນີ້? ຮະ? ຊອດໃຕ້ຊອດເໜືອ. ອໍ ຊອດໃຕ້ຊອດເໜືອ. ເອົາໂຕນີ້ບໍ່? ໃສ່ວ່າເຮົາເອົາໂຕໃດດີວະ? ໄຊ S. ໂອ້ ເກີບກໍຄັກເດີພີ່ນ້ອງເດີ. ອ້າຍນີ້ໄຊໃດເດ້? ອ້າຍນີ້ L L. ປະມານ L. L ເອົາເລືອກມາໃຫ້ອ້າຍໂຕໜຶ່ງ. ເອົາໂຕໃດ ໂຕໃດ? ບາງ ເຈົ້າເລືອກໃຫ້ເລີຍ. ບາງໂຕມັນກໍບໍ່ຄົບເບີໃດ. ໂດຍ ແມ່ນ ແຕ່ມັນເປັນພົມທາງໃນ ມັນຮ້ອນຊ່ວງນີ້ນະ. ບໍ່ໄດ້ເນາະ ບໍ່ໄຫວ ເນາະ. ຜົມໃສ່ບໍ່ໄດ້ແມ່ນພົມ. ໂອ້ຍ ແມ່ນ ຊິເປື່ອຍ. ແມ່ນ ແມ່ຄ້າກໍຈົນເຫື່ອແຕກເຫື່ອແຕນ. ຂະໜາດຕິດແອເດ້ນີ້ ຮ້ານລາວ. ໂອ້ ຫຸ່ນກໍດີ ແອທຳມະຊາດ. ໂອ້ຍ ຫຸ່ນກໍດີ ຜູ້ສາວກໍງາມ. ເອົາ ນ້ອງຫວານ ບໍ່ມີອີ່ຫຼີບໍ່ ອັນໂຕນີ້ນະ ລຸ້ນໃຫຍ່ບໍ່ມີອີ່ຫຼີບໍ່? ຄັກເດ້ໂຕນີ້. ບໍ່ມີ ມີແຕ່ໄຊ. ແມ່ຍິງຫຼືຜູ້ຊາຍນ້ອງ? ມັນຍັງແຕ່ L ໂຕນີ້. ແມ່ຍິງຫຼືຜູ້ຊາຍນີ້? ຜູ້ຊາຍ. ໃສ່ຂອງຜູ້ຊາຍມີໂຕໃດອີກ? ຂອງຜູ້ຊາຍ. ແມ່ນເບິດເລີຍນີ້ ຂອງຜູ້ຊາຍນີ້. ກາງເກງແມ? ງາມຢູ່ນະ. ກາງເກງນະ. ງາມຢູ່. ຄັກໆ ບໍ່ໄດ້ເອົາໄປ ເອົາສີຂາວເຂົ້າໄປຊຸດນີ້. ໂຕເທົ່າໃດນີ້ນ້ອງຫວານ? ໂຕນີ້ 180,000. ອ້າຍຊິຊ່ອຍໂຕໜຶ່ງເດີ. ໂດຍ ໂດຍ ຂອບໃຈຫຼາຍໆ. ໂອເຄ 180,000. ຖ້າອ້າຍຜ່ານມາແຖວນີ້ຊິມາຊື້ຊ່ອຍດຸໆເດີ. ໄດ້ ມາເລີຍ ມາເລີຍ. ເອົາຜູ້ບ່າວມາຫຼາຍໆ ຮອບໜ້າ ເນາະ. ຜູ້ບ່າວນີ້ມີແຕ່ເວົ້າງ່າຍໆວ່າ ຖ້າໄດ້ມາເຫັນນ້ອງນ້ຳຫວານນີ້ເດີ ພວກເຈົ້າຊິນອນກໍບໍ່ໄດ້ ນອນກໍບໍ່ໄດ້ ກິນກໍບໍ່ຫຼັບ. ເປັນຫຍັງ? ເມົາກາແຟ. ຄັບ ເຫັນບໍ່ ລາວຫົວເລີຍ ເຫັນບໍ່ ເຈົ້າເຊື່ອຂ້ອຍບໍ່? ເຈົ້າຊິກິນບໍ່ໄດ້ ນອນບໍ່ຫຼັບ. ບາຍເບິ່ງແດ່ເດີ. ກາແຟແຮງ. ກາແຟ ມັນບໍ່ເສຍບໍ່? ມັນເສຍແລ້ວນີ້ ມັນຍ້ອມຫຼາຍເທື່ອແລ້ວກໍເສຍ. ຄັນເຮັດສີຜົມຫຼາຍຢ້ານມັນເສຍ. ແມ່ນບໍ່? ແມ່ນ. ອ້າຍວ່າຜົມແທ້ເລີຍຫະ ທີແລກ. ລູກເຄິ່ງ ລູກເຄິ່ງ. ລູກເຄິ່ງ ຜິວພັນ. ຢ່າໄປເຮັດ ຢ່າໄປຕາກແດດໃດ໋. ໂອ້ຍ ຕາກກໍບໍ່ເປັນຫຍັງ. ບໍ່ເປັນຫຍັງບໍ່? ຜິວຂອງແທ້. ຂອງແທ້ ຜິວຂອງແທ້ເດີ. ໂດຍ. ເອົາ ຂອບໃຈທ່ານຜູ້ຊົມແດ່ນີ້. ຂອບໃຈເດີ. ເອົາຄືນມາເດີ ຫຼອດນີອອນທີ່ກິນເຂົ້າໄປ. ເອົາ ສູ້ໆ ນ້ອງນ້ຳຫວານ. ໂດຍ. ສູ້ເດີ ສູ້ເດີ. ນີ້ລະຄັບຜົມ ເກັບຊົມບັນຍາກາດນະຄັບຜົມ ພີ່ນ້ອງຝັ່ງລາວເຮົາເມືອງໜອງບົກນີ້ ອັດທະຍາໄສດີນະຄັບຜົມ ຕະຫຼາດຕະເຫຼືອຊອຍກາງເລີຍເດີ ຊອຍກາງເດີ. ອໍ ແມ່ນບໍ່? ແມ່ນບໍ່? ລູກສາວ ສະບາຍດີ. ລູກສາວຮັກ. ຊື່ຫຍັງ? ອ້າວ ເຈົ້າວ່າລູກສາວ ເຈົ້າຊື່ຫຍັງ? ອ້າວ ບໍ່ມີຊື່. ບໍ່ມີຊື່. ລືມຕັ້ງຊື່. ໃຫ້ມາຖາມເອົາເອງ. ຂາຍຫຍັງ? ຂາຍຫຍັງ? ຂາຍເສື້ອຜ້ານີ້ແຫຼະ. ຂາຍເສື້ອຜ້ານີ້ແຫຼະເນາະ. ຊື້ໄດ້ຄັບ ພີ່ນ້ອງຄັບ ຮ້ານນີ້. ບອກເພິ່ນແດ່ ເອົາ ຝາກບອກແດ່. ຂອງນ້ອງລຽມນະຄັບ. ນ້ອງລຽມ ອ້າຍຂວັນເດີນີ້ເດີ. ຂວັນ ໄປຫານ້ອງລຽມໄປ. ລຽມນະແມ່. ຮະ? ລຽມຫາເປັນແມ່. ລຽມຫາແມ່. ຫານ້ອງລຽມໄປ ອັນ ຖ່າຍຫານ້ອງລຽມໃຫ້ລູກຄ້າຝັ່ງໄທເບິ່ງແດ່. ຊິໄດ້ ຊິໄດ້. ຂາຍສິ້ນໃໝ່ເດີ. ສະບາຍດີ ຄົນງາມ. ເປັນປີແລ້ວນະ. ເປັນຈັ່ງໃດ? ໂອ້ ເພິ່ນຫຍິບເສື້ອ ຫຍິບໂສ້ງ ຫຍິບສິ້ນນະຄັບຜົມ ຫຍິບຜ້າໝານເນາະ. ນ້ອງລຽມບໍ່ນີ້ຮະ? ໂດຍ. ໂອ້ ເອົາ ພີ່ນ້ອງ. ລຽມນີ້ຍັງບໍ່ມາ ຍັງບໍ່ມາເມືອ. ບໍ່? ເຈົ້າຫຍິບສິ້ນຮ້ານນີ້ບໍ່ ນ້ອງຝົນ? ແມ່ນ. ກໍຮ້ານນີ້ແຫຼະ. ໂອ້ ມີແຕ່ຄົນງາມໆ ເມືອງໜອງບົກມີແຕ່ຄົນງາມໆ. ໂດຍ ໂດຍ. ເນາະ. ຂອບໃຈ ຂອບໃຈ. ບໍ່ໄດ້ມາເຫິງຄັບ ເລີຍພາບ່າວເດດກັບນ້ອງຝົນມາ. ແມ່ນ ແມ່ນ. ເພາະວ່າພາເພິ່ນ ເຄີຍພາເພິ່ນ ລຸງປີເຕີພາມາທ່ຽວ ພີ່ນ້ອງເອີຍ ນີ້ນະ. ເສື້ອຜ້າ ມາແວະ. ສິ້ນມີແຕ່ຜືນງາມໆ ສິ້ນນະ. ມີແຕ່ຜືນງາມ ໆ ເຫັນແລ້ວກໍຢາກໄດ້. ແມ່ນໆໆ. ຕະຫຼາດເພິ່ນຊິຍາວຈົນສຸດພຸ້ນເລີຍ ສອງຂ້າງທາງ ມີແຕ່ເສື້ອຜ້າ ເກີບ ເຄື່ອງສຳອາງ ມີທຸກຢ່າງເລີຍ. ແມ່ນ ມາເລາະເບິ່ງເສື້ອຜ້າງາມນະຄັບຜົມ ກະເປົາ ເຟຊົງເຟສັນ ກະເປົາກໍມີນະຄັບຜົມ. ນ້ອງຝົນພາມາເບິ່ງຄົນງາມນະຄັບຜົມ ພີ່ນ້ອງ. ທາງນອກກໍຊິເປັນພວກອາຫານຕະຫຼາດສົດ. ແມ່ນ. ເສື້ອສະໄນກໍມີເດີທາງພີ້ເດີ. ເອົາບໍ່ເສື້ອສະໄນ? ຜູ້ສາວ ຢູ່ ມ.ໃດແລ້ວນີ້ນະ? ຮະ? ມາຊື້ຫຍັງ? ມ.3 ອໍ ເອົາ ພາຜູ້ບ່າວມາໄດ້ທາງຫຼັງນະ. ໂອ້ ສະກົດລອຍຕາມໄດ້ນີ້ນະ. ຜູ້ບ່າວໃຜ? ຊິໄປບອກຄູ. ຜູ້ບ່າວຄົນນັ້ນບໍ່? ອ້າຍຊິໄປບອກຄູ. ເຈົ້າມີຜູ້ບ່າວຍັງ? ໂສດ. ໂສດເນາະ. ຂອບໃຈ ຂອບໃຈ. ສະບາຍດີ. ໄປເຈີຜູ້ສາວອີກແລ້ວພີ່ນ້ອງເອີຍ. ເຈົ້າຊື່ຫຍັງນີ້ນະ? ຊື່ຮ້ານຢູ່ບໍ່? ນ້ອງຄຳແກ້ວ ຊື່ຄຳແກ້ວ. ນ້ອງຕາໂລ. ຮ້ານສາວນັດເດີ. ໂອ້ ຂາຍຫຍັງແດ່? ຂາຍຄຣີມ. ຂາຍຄຣີມ ເຄື່ອງ ສຳອາງ. ມີຢູ່ບໍ່ທີ່ແບບທາແລ້ວໜ້າຂາວຄືເຈົ້ານີ້ນະ? ຮະ? ເຈົ້າໃຊ້ຍີ່ຫໍ້ໃດ? ບອກທ່ານຜູ້ຊົມແດ່ນີ້ ບອກນ້ອງຝົນແດ່ນີ້ ຍີ່ຫໍ້ໃດທີ່ເຈົ້າໃຊ້? ເອົາແບບເຈົ້າໃຊ້ເລີຍເດີ. ເອົາ ເວົ້າມາ. ຮະ? ເອົາແບບເຈົ້າໃຊ້ເລີຍ. ເອົາໂຕເຈົ້າໃຊ້ເລີຍ. ຫຼາຍຍີ່ຫໍ້ ທີ່ໄດ້ຊື້ເຮືອນີ້. ຢ່າບອກໄດ້ຄຣີມກວນອິມ ໂຣບິນສັນ ນີເວຍ ຊັນໄລ ໄຮເຕີບໍ່? ຂາວເລີຍບໍ່? ຂາວ. ແລ້ວຊື່ຫຍັງກ່ອນນະ? ຊື່ນີ້ນະ ກຳນັດ. ນ້ອງນັດ ນ້ອງນັດ ບັກນັດ ບັກສັບປະລົດ. ມີບໍ່ໂຟມ ໂຟມນີເວຍ? ມີ ເບິ່ງເນາະ ເບິ່ງໃຫ້ອ້າຍເນາະ. ໂຟມນີເວຍເດີ ຫຼອດໜຶ່ງເດີ. ອ້າຍເຫັນເຈົ້າງາມແລ້ວຈັ່ງຊື້ຊ່ອຍນີ້ນະ. ໂຟມໄຮເຕີມີ. ຖ້າຂີ້ຮ້າຍກາຍໄປແລ້ວ. ໂຟມໄຮເຕີມີຢູ່ ໃຊ້ແລ້ວໜ້າແບບ ໂອ້ ພັງ ກ້ຽງເລີຍ. ກ້ຽງໄປຈາກແຜ່ນດິນ. ໃສ່ນ້ອງຫຼ້າ ນີເວຍຂອງອັນແມ່ຍິງແໝ? ໃສ? ສີຂາວໆບໍ່? ນີເວຍບໍ່? ໃຊ່ ໄມ່ມີກັນແດດ. ໝົດບໍ່? ໝົດ. ເອົາ ຂອບໃຈເດີ ຂອບໃຈເດີ. ເອົາ ມັນໝານເດີນ້ອງຫຼ້າເດີ. ກະເປົານີ້ ເດີ ຍັງບໍ່ມີແຟນລະວະ? ຍັງບໍ່ມີຜົວເນາະ ຕ້ອງເວົ້າແບບນີ້. ຍັງບໍ່ມີຜົວນະຄັບຜົມ. ດຽວໃຫ້ນ້ອງຝົນຊື້ຊ່ອຍເພິ່ນນະຄັບຜົມ. ລົດລາຄາພິເສດໃຫ້ອ້າຍບ່າວເດດເດີ. ພາຍໃຫ້ເບິ່ງແດ່ສອງ. ພາຍໃຫ້ເບິ່ງເນາະ. ໂຕໃດງາມ ນ້ອງຝົນໄປພາຍໃຫ້ເບິ່ງເນາະ. ໃຫ້ລາວພາຍ ດຽວເຮົາຊິເບິ່ງ. ແວ່ນບໍ່? ເຂີນແຮງປານນັ້ນແຫຼະ. ປ້າ ເອົາ ຫັນມາເນາະ. ເຮັດແບບນີ້ເນາະ ຍ່າງບິດຊ້າຍ ແລ້ວກໍແບບນີ້. ອັນນີ້ພີ່ນ້ອງ ຢາກໄດ້ກໍຊື້ນ້ອງຝົນ. ສີໃດວະ? ດຽວບ່າວເດດຊິຊື້ໃຫ້ດອກ. ເຈົ້າຢາກໄດ້ໂຕໃດນະ? ເໝົາໝົດນີ້ເລີຍກໍໄດ້ເດ້. ນີ້ນະຄັບຜົມ ວິຖີຊີວິດສອງຝັ່ງໂຂງ ບໍ່ວ່າໄທວ່າລາວນະຄັບຜົມ. ຢູ່ເຮືອນຊື່ໆບໍ່ໄດ້ເງິນນະຄັບຜົມ ອອກມາຄ້າຂາຍ ຕື່ນແຕ່ເດິກລຸກແຕ່ເຊົ້າ ໜຶ້ງເຂົ້າຕັກບາດ ແລ້ວກໍມາຂາຍຂອງນະຄັບຜົມພີ່ນ້ອງ. ຜູ້ແສດຜູ້ສາວທາງລາວນີ້ ເພິ່ນຂາຍເຄື່ອງຂາຍຂອງ ເຮັດວຽກແຕ່ຍັງນ້ອຍໄດ໋ພີ່ນ້ອງເອີຍ. ບໍ່ວ່າຊົນນະບົດນະຄັບຜົມ ບໍ່ວ່າໃນເມືອງ ແບບນີ້ແຫຼະເນາະ ນ້ອງນັດເນາະ. ຊື່ນັດເນາະ. ເຈົ້າບໍ່ໄດ້ໄປຮຽນບໍ່? ອອກແລ້ວ. ອອກແລ້ວ. ຮຽນຈົບ ມ.ໃດ? ມ.4. ປ້າດ ຈົບ ມ.4 ຄືຟ້າວອອກແທ້. ຄ່າດອງແພງບໍ່ອີ່ແມ່ທາງພີ້? ໄກ່ໂຕໜຶ່ງ ໄກ່ໂຕໜຶ່ງແລກອອກ. ປະມານຈັກລ້ານ? ແຖວບ້ານແຕ່ງນະ ແຖວບ້ານ 200 300 400 20 30. ດູ ບ່າວເດດໃຫ້ 300 ລ້ານເລີຍນີ້ຮະ. ໂອ້ ໃຫ້ຊື່ໆເລີຍ. ໄກ່ນ້ອຍໂຕໜຶ່ງ ແມ່ນບໍ່ນັດ? ສອງສາວເພິ່ນມັກເດ້ດອກ ຂອງແບບນີ້ນະ. ບ່າວເດດນະຄອນພະນົມເດີ. ຈ້າ ຂອບໃຈເດີ. ບາຍບາຍ. ຍັງບໍ່ສຸດເດ້. ເຄື່ອງຂອງຫຼາຍຄັບຜົມ ກະເປົາກະເປົາມີໝົດນະຄັບຜົມພີ່ນ້ອງ. ເກີບ. ມາຢູ່ນີ້ຄົບເລີຍຄັບຜົມ ຈົບໝ່ອງດຽວເລີຍນະຄັບຜົມ. ສະບູ ຢາສີຟັນ ຜ້າພົງຜ້າແພ ມີໝົດນະຄັບພີ່ນ້ອງ. ນ້ອງຝົນເອີຍນະຄັບຜົມ ເຂົ້າມາແລ້ວຕ້ອງໄດ້ຊື້ເດ້. ກິນຫຍັງ? ກິນມາມ່າ. ຂາຍເຄື່ອງຂາຍຂອງຊ່ອຍແມ່ເນາະ ກະຕັນຍູຮູ້ຄຸນນະຄັບຜົມພີ່ນ້ອງ. ນ້ອງເພິ່ນດຸໝັ່ນນະຄັບຜົມ ຫຼັງຈາກຢຸດຮຽນນີ້ກໍມາຂາຍເຄື່ອງຂາຍຂອງຊ່ອຍນະຄັບ. ອູ້ຍ ເສື້ອ ເຮົາຊິເລາະໄປໂຊນທາງພຸ້ນຕະຫຼາດສົດລອງເບິ່ງບໍ່ນ້ອງຝົນ? ຜູ້ ມັນຢູ່ ໄປທາງພຸ້ນເນາະ. ອັນນີ້ນະສຸດແລ້ວ. ແມ່ນ. ເສື້ອແຟຊັນແຕ່ຢູ່ທາງນີ້. ແມ່ນ. ປ້າດໂທ້. ຊອຍນີ້ກໍອີກຊອຍທີ່ເປັນຕາເລາະເດີພີ່ນ້ອງເດີ. ຜູ້ສາວກໍງາມບໍ່ລຸງປີເຕີ ຊອຍນີ້ນະ? ປາດໂທ້. ມາເບິ່ງ ເບິ່ງນີ້ຜູ້ສາວລຸງປີເຕີນີ້ ໄດ້ຂ່າວວ່າໂສດ. ແມ່ນ. ໄດ້ຂ່າວໃດ໋ ແຕ່ເລື່ອງຈິງວ່າເປັນແນວໃດ ຕ້ອງໄດ້ຍິນກັບປາກເພິ່ນ. ອັນນີ້ນ້ອງສາວຫຼ້າລຸງປີເຕີ. ຍັງໂສດແທ້ບໍ່? ສະບາຍດີ. ສະບາຍດີ. ມີນາມວ່າແນວໃດຂະເຈົ້າ? ເນາະ. ໂອ້ຍ ສະແດງວ່າມື້ນັ້ນເມົາເບຍ ສະແດງວ່າມື້ນັ້ນເມົາເບຍບໍ? ຮະ? ບໍ່ ຈັ່ງມື້ນີ້ຈັ່ງຊິມາຖາມຊື່ກັນ ມັນໃຜ? ຊື່ວ່າແນວໃດນີ້ ລຸງປີເຕີ? ລຸງປີເຕີຊື່ວ່າແນວໃດນີ້? ນ້ອງຢົງຢີ ຢົງຢີ. ຢາກໃຫ້ທ່ານຜູ້ຊົມຮູ້ ຢາກໃຫ້ທ່ານຜູ້ຊົມຮູ້. ນ້ອງຢົງຢີ ມີແຟນຍັງໂສດຢູ່ຄືເກົ່າເນາະ? ຈ້າ. ນ້ອງຢົງຢີຜູ້ງາມ ພີ່ນ້ອງເອີຍ. ເປີດໃຈບໍ່ນີ້ນະ? ເປີດໃຈບໍ່? ຄືແບບບໍ່ໝັ້ນໃຈແທ້ນີ້ນະ. ເປີດ ເປີດ ເປີດ. ເອີ ເປີດເນາະ. ຄັບ ເປີດມາຫຼາຍປີແລ້ວ ເປີດມາຫຼາຍປີແລ້ວ. ຄັບ ແຕ່ບໍ່ສົນ ແຕ່ບໍ່ສົນ. ລາວເລືອກຫຼາຍບໍ່ ຫຼືວ່າໃດໆ? ໂອ້ ກໍເລືອກແຫຼະເນາະ ຄົນງາມເນາະ. ໂອ້ ຄົນງາມເນາະ. ເພິ່ນວ່າກໍໄດ້. ຂາຍຫຍັງນີ້ນະ ຂາຍຫຍັງ? ຂາຍເຄື່ອງໃຊ້ຄົວເຮືອນນີ້ແຫຼະ. ບາຍບາຍ ດຽວອ້າຍໄປເລາະທາງໜ້າກ່ອນເດີ. ໂດຍໆ. ໂອເຄ ໂອເຄ. ເອົາດິ ປ້າ ມາເຈີຄົນງາມອີກແລ້ວພີ່ນ້ອງເອີຍ. ເອົາເງີຍໜ້າແດ່ຈັກບາດໜຶ່ງ ເລັບບໍ່ເຫ່ຍດອກ. ສະບາຍດີ ສະບາຍດີ. ຊື່ຫຍັງ ຊື່ຫຍັງ? ຊື່ບອຍ. ຊື່ບອຍ. ໄອ້ໂບເດີນີ້ເດີ ໄອ້ໂບ. ເອີ ກັບບອຍ ຄອງຈອງກັນບໍ່? ເອີ ໂບກັບບອຍ. ເອົາ ມັນໝານເດີ. ທາງນີ້ຊິເປັນຕະຫຼາດ ທະລຸມາທາງນີ້ແມ່ນຕະຫຼາດສົດພີ່ນ້ອງເອີຍ. ຕະຫຼາດສົດໃດ໋ ແຕ່ຄົນຂາຍສົດຢູ່ບໍ່? ສົດຄືກັນພີ່ນ້ອງ. ຜູ້ສາມຜູ້ສີ່ ຜົວຫຼືວ່າແມ່ນຫຍັງ? ລູກ ລູກສາມຜົວສາມ. ເອີ ເອົາ ໄປເລາະກິນຕຳບັກກ້ວຍກ່ອນເດີພີ່ນ້ອງເດີ. ຂອບໃຈເດີ. ໂກແກ່ກໍມີພີ່ນ້ອງທາງພີ້. ຢູ່ເຮືອນສູ່ຊານບໍ່ເປັນເນາະເຈົ້າເນາະ. ຮະ? ຢາກໄດ້ເງິນ ຢາກໄດ້ເງິນ ຢາກໄດ້ເງິນ. ໂອ້ ອັນນີ້ຊົນເຜົ່າຫຍັງ? ຜູ້ໄທບໍ່ ຫຼືຍໍ? ເຜົ່າລາວຍໍ ລາວລຸ່ມ ລາວ. ໂອ້ ຂາຍຫຍັງອີ່ແມ່? ຂາຍບັກຖົ່ວງອກ ຂາຍຜັກ ຂາຍທຸກຢ່າງ. ຕື່ນຈັກໂມງ ຮອດຈັກໂມງ? ຕື່ນເລີຍ 3 ໂມງ 3 ໂມງ ຕີ 3 ບໍ່ຫຼັບບໍ່ນອນເລີຍເນາະ. ມັນຢາກລຸກ ມັນຢາກລຸກ. ເອີ ເອົາ ເອີ ນ້ອງຝົນເຫັນແລ້ວບໍ່? ເປັນຕົວຢ່າງທີ່ດີເນາະ. ແມ່ນ. ເອີ ແກ່ຊົນແບບເຮົາ ຄົນລຸ້ນໃໝ່ແບບເຮົາ ຕ້ອງທຳມາຫາກິນ. ແມ່ນ ຖ້າບໍ່ທຳມາຫາກິນກໍຄືຊິບໍ່ໄດ້ກິນ. ທາງນີ້ກໍໂກແກ່ຄືກັນນີ້. ສະບາຍດີແມ່. ເອົາ ສູ້ ສູ້ ສູ້. ພວມຊິກິນເຂົ້າ ເຂົ້າທ່ຽງ. ປ້າ ຕອນນີ້ມັນບ່າຍໂມງແລ້ວໃດ໋. ກິນເຂົ້າສາຍແທ້ແມ່ເອີຍ. ໂອ້ ສ້ອມຜັກບົວແລ້ວ. ຂະຫຍັນເດີພີ່ນ້ອງທາງພີ້ເນາະ. ເອີ ພີ່ນ້ອງໜອງບົກອັນນີ້ນະ. ເອີ ຂະຫຍັນ ເອົາ ຂະຫຍັນ ຂະຫຍັນ. ປາດຸກນາກໍມີ ມີທຸກຢ່າງເລີຍ. ປາດຸກພັນ ເຈົ້າຂອງຄົນຂາຍກໍງາມ. ໄປລະ ໄປລະ. ฮัลโหล สวัสดีครับ ผมชื่อบ่าวเดช นครพนม จะขอนำพาทุกท่านไปเที่ยวชม ประเพณีวิถีชีวิต เที่ยวเลาะไปวันๆ มีเธอ มีฉัน สบายใจ